ຢາກໄດ້ອີ່ຫຍັງ ຢາກເປັນອີ່ຫຍັງກໍຕາມ ຖ້າບໍ່ມີບຸນຮອງຮັບ ຖ້າບໍ່ເຄີຍສ້າງໄວ້ ບໍ່ໄດ້ ແລ້ວກໍບໍ່ເປັນພ້ອມ. ນັ້ນແຫຼະ ຈຶ່ງບອກວ່າ ຢາກເປັນອະໄລ ໃຈຈົ່ງເຖິງ ຕ້ອງສະຫຼະ ສະຫຼະຕົວເອງ. ຢາກໄດ້ຫຍັງ ຢາກເປັນອີ່ຫຍັງກໍຊ່າງ ໃຈຕ້ອງເຖິງ ຕ້ອງສະຫຼະ ຕ້ອງສ້າງທີ່ຮອງຮັບເອົາໄວ້ເດ້. ກໍເລີຍເອີ້ນວ່າບຸນນັ້ນແຫຼະເປັນທີ່ເພິ່ງ, ບຸນນັ້ນແຫຼະເປັນທີ່ຮອງຮັບ, ບຸນນັ້ນແຫຼະເປັນທາງໄປທີ່ດີ. ບຸນອັນເກີດຈາກການໃຫ້ທານ ຄືຈັ່ງເຮົາທານນັ້ນແຫຼະ ເປັນທີ່ຮອງຮັບສັບພະສິ່ງທັງຫຼາຍ. ຄົນທີ່ມີຢູ່ມີກິນ ເຂົາວ່າເຄີຍທານອາຫານ, ຢາຮັກສາໂລກ, ເຄື່ອງນຸ່ງຫົ່ມ ແລະ ທີ່ຢູ່ອາໄສ ເລີຍເອີ້ນວ່າບຸນ ລວບລວມແລ້ວ. ນີ້ບຸນພາຍນອກ ກໍຄືບໍ່ໄດ້ເດືອດຮ້ອນກັງວົນພາຍນອກ, ບໍ່ໄດ້ເດືອດຮ້ອນກັງວົນເລື່ອງທີ່ຢູ່ອາໄສ, ເລື່ອງອາຫານ, ເລື່ອງເຄື່ອງນຸ່ງຫົ່ມ, ເລື່ອງຄວາມສະດວກສະບາຍຕ່າງໆ ເພິ່ນເລີຍເອີ້ນລວມໆວ່າບຸນ. ນັ້ນແຫຼະ ຫຼາຍຢ່າງທີ່ບາງຄົນນັ້ນມີໂອກາດໄດ້ ແຕ່ວ່າບໍ່ອາດສາມາດຄອບຄອງໄດ້ກໍມີ. ຄືນາງອຸທຸມພອນ ເປັນຄົນທີ່ມີສິລິ ໝາຍເຖິງເປັນຄົນມີບຸນມາກ ເລີຍເອີ້ນສິລິ. ມີຄົນຜູ້ໜຶ່ງ ຊຶ່ງເປັນຄົນທຳມະດານັ້ນແຫຼະ ໄປຮຽນຈົບຈາກກະຕັກກະສິລາແລ້ວ ຜູ້ໃດຈົບກ່ອນ ແລ້ວກໍເປັນສິດຜູ້ພີ່ ຜູ້ເປັນອາຈານຊິເອົາລູກສາວ ຍົກລູກສາວໃຫ້. ບັດນີ້ຍົກລູກສາວໃຫ້ ນັ້ນແຫຼະ ຈັ່ງວ່າກາລະກິນີກັບສິລິມັນບໍ່ເປັນຂອງຄູ່ກັນ ມັນບໍ່ມີແນວຮອງຮັບກັນ. ແຕ່ວ່າດ້ວຍຄວາມເຄົາລົບອາຈານ ຫຼືເກງໃຈ ກໍເລີຍໄດ້ເອົານາງອຸທຸມພອນຂຶ້ນໄປນອນເທິງຕຽງນຳ. ນາຍນີ້ກໍລົງມານອນຂ້າງລ່າງ ຜູ້ເມຍລົງມານອນຂ້າງລ່າງນຳ ທັງຂຶ້ນຂ້າງບົນ. ສຸດທ້າຍກໍເດີນທາງກັບບ້ານ. ເມື່ອເດີນທາງກັບບ້ານ ເຖິງລະຫວ່າງກາງທາງແຫ່ງໜຶ່ງ ເຫັນໝາກເດື່ອສຸກ. ຜູ້ອັນນາຍອັນນີ້ແຫຼະ ກາລະກິນີນີ້ ຂຶ້ນໝາກເດື່ອກິນເອງແຕ່ເຈົ້າຂອງ ບໍ່ຍອມຖິ້ມລົງມາໃຫ້ນາງອຸທຸມພອນເດ້. ບອກວ່າ ທ່ານພີ່ ຖິ້ມລົງໃຫ້ກິນນຳແດ່. ບອກ ຂຶ້ນມາກິນເອົາຕິ ຢາກກິນ. ນາງອຸທຸມພອນກໍເລີຍຂຶ້ນ. ເມື່ອຂຶ້ນໄປແລ້ວ ຟ້າວເອົາອັນໜາມມາໂພະໄວ້ ໂພະບໍ່ໃຫ້ລົງມາແໝ ເອົາໜາມມາໂພະອ້ອມໆ ອ້ອມອັນ ເອົາໜາມມາລ້ອມໄວ້. ຖ້າວ່າໂພະ ດຽວພວກຄົນໄທບ້ານນອກມັນຊິບໍ່ເຂົ້າໃຈ ມັນຊິບໍ່ເຂົ້າໃຈຄຳວ່າໂພະໄວ້ເນາະ. ພວກເຮົາໄດ້ປຽບເດ້ ຄົນອີສານຮູ້ຈັກຫຼາຍພາສາ. ຄົນອີສານ ຄົນລາວເຮົານີ້ຮູ້ຈັກຫຼາຍພາສາເດ້. ນັ້ນແຫຼະ ນາຍກາລະກິນີນັ້ນ ຄືຕາສິນນັ້ນແຫຼະ ເຂົາເອີ້ນນັ້ນ ໂຕໜ້າກຽດ ໂຕກາລະກິນີ. ວ່າຕັ້ງແຕ່ມາຫາໝູ່ສິລິແຕກໜີເບິດ. ນັ້ນແຫຼະ ນາງອຸທຸມພອນຂຶ້ນກິນໝາກເດື່ອ ເພິ່ນກໍຟ້າວເອົາໄປຕັດເອົາໜາມ ໜາມໝາກເລັບແມວ ໜາມໄຜ່ ໜາມຫຍັງແດ່ລະ ມາລ້ອມໄວ້ບໍ່ໃຫ້ນາງລົງມາ. ແລ້ວຂອງກໍໜີທ່ຽວໄປແຕ່ພຽງຜູ້ດຽວເນາະ ຟ້າວໜີ ຖິ້ມນາງອຸທຸມພອນ. ພໍດີກັບພະລາຊາວິເທຫະລາດ ພະລາຊາ ພະເຈົ້າວິເທຫະລາດລຽບເມືອງ ຫຼືວ່າສະເດັດປະພາດປ່າ ເດີນປ່າ ໄປທ່ຽວປ່າ ໄປເຫັນນາງອັນນີ້ ກຳລັງຮ້ອງຫາຄົນຊ່ວຍດ້ວຍ ຊ່ວຍດ້ວຍຢູ່ນັ້ນແຫຼະ. ກໍເລີຍໄສຊ້າງເຂົ້າໄປໃກ້ໆ ກໍເລີຍຖາມ ເຈົ້າເປັນໃຜມາແຕ່ໃສ? ເປັນລູກອາຈານຢູ່ກະຕັກກະສິລາ ເມືອງພາລານະສີ ເມືອງພາລານະສີ. ຜົວມີບໍ່? ມີຢູ່ ແຕ່ວ່າຖິ້ມໜີໄປແລ້ວ. ຍັງມີໃຈກັບອັນຜົວຜູ້ນັ້ນຢູ່ບໍ່? ບອກວ່າບໍ່ມີ. ເຄີຍໄປນອນນຳເຂົາແລ້ວບໍ່? ບອກບໍ່ ເຂົາບໍ່ໃກ້ເລີຍ. ດີລະ ກະຊັ້ນມາເປັນເມຍເຮົາວ່າຊັ້ນ. ນັ້ນແຫຼະ ເຫັນບໍ່? ສິລິກັບສິລິມັນກໍເຂົ້າກັນໄດ້ຕົວະນະ. ກະຊັ້ນກະມານີ້ກໍເອົາໄສຊ້າງເຂົ້າໄປໃກ້ໆ ກໍໃຫ້ນາງຂຶ້ນຫຼັງຊ້າງນຳ ກໍເອົາມາກໍມາແຕ່ງງານເລີຍ ເຫັນບໍ່? ອຸທຸມພອນແປວ່າໝາກເດື່ອເດີ ນາງເລີຍເອີ້ນນາງອຸທຸມພອນ. ຊື່ມັນມ່ວນສູ້ບັກເດື່ອ. ນັ້ນແຫຼະ ເລີຍວ່າຄົນເຮົາຖ້າບຸນບໍ່ມີ ບໍ່ຮອງຮັບກັນໄວ້ ມັນກໍບໍ່ອາດສາມາດຄອບຄອງຫຍັງໄດ້. ຄືກັນນັ້ນແຫຼະ ກັບອັນເລື່ອງຄົນເຮົາບໍ່ມີບຸນ ບໍ່ມີປັນຍາ ບາດນີ້ກໍບໍ່ອາດສາມາດຮັກສາຊັບສົມບັດໄວ້ໄດ້. ເໝືອນກັນກັບເລື່ອງອັນລູກເສດຖີທັງສີ່ຄົນ ອະທຸສານະໂສນັ້ນແຫຼະ ອະທຸສານະໂສນັ້ນ ພໍ່ແມ່ຕາຍເບິດແລ້ວ ຄົນທັງສີ່ກໍເປັນສ່ຽວກັນ ບໍ່ຈັກວ່າຊິໃຊ້ເງິນໄປທາງໃດ ມີເງິນຜູ້ລະ 40 ໂກດ ບໍ່ຈັກ ເລີຍໃຊ້ເງິນໄປຫຼິ້ນກັບຜູ້ຍິງ ໄປຈ້າງເຂົາມານອນນຳເຈົ້າຂອງ ດ້ວຍຄວາມທຸກຄວາມຍາກ ບາງຄົນເຂົາກະຂາຍຕົວເອງ ທັງໆທີ່ມີຜົວຢູ່ ເຂົາກະຂາຍຕົວເອງ ຈັ່ງຊີ້ກະມີ. ໃນສຸດທ້າຍແລ້ວກະກິນເຫຼົ້າເມົາຢາໄປພ້ອມ ອາຍຸສັ້ນກະພັນຕາຍໄປເລີຍ. ເມື່ອຕາຍແລ້ວກໍຕົກນະລົກນັ້ນແຫຼະ ເພາະວ່າມັນມີຫຼາຍຢ່າງທີ່ບາງທີຜູ້ຍິງເຂົາບໍ່ເຕັມໃຈ ກໍໄປຂ້າຜົວເຂົາ ເອົາເມຍເຂົາມັ້ງ ເອົາເມຍເຂົາມັ້ງ ແລ້ວຂ້າເຂົາມັ້ງ ບໍ່ພໍໃຈຜູ້ຍິງຜູ້ນີ້ກໍຂ້າຜູ້ຍິງຖິ້ມຫັ້ນນະ ແບບຊັ້ນ ນັ້ນແຫຼະ ຈັ່ງວ່າມັນຕົກນະລົກໂດນ. ຄົນທີ່ບໍ່ເຕັມໃຈ ເຂົາມີຜົວຢູ່ ຂ້າຜົວເຂົາ ເອົາເມຍເຂົາ ນັ້ນແຫຼະ. ບາງຄົນກະເຕັມໃຈ ແຕ່ວ່າດ້ວຍຄວາມຈົນໃຈ ຄວາມຍາກ ທຸກຍາກຈົນ ແຕ່ວ່າເຂົາກໍຮັກຜົວເຂົາຢູ່ ຈັ່ງຊີ້ ແຕ່ເຂົາກໍຍອມຂາຍຕົວເອງເພື່ອແລກກັບເງິນ. ບາງທີໄປສືບເບິ່ງແລ້ວ ມັນມີຜົວຢູ່ຕົວະນີ້ ຂ້າຜົວມັນ ເອົາເມຍມັນ ຈັ່ງຊີ້. ຈິງໆແລ້ວເຂົາບໍ່ໄດ້ວ່າຢາກໄດ້ເຈົ້າຂອງ ເຂົາເອົາເງິນ ຈັ່ງຊີ້ກໍມີ. ແລະເຮັດຜິດຫຼາຍອັນຫຼາຍຢ່າງ. ເທວະດາສະໄໝນັ້ນບໍ່ທັນໄດ້ມີພະພຸດທະເຈົ້າ ແຕ່ວ່າມີພະປັດເຈກແລ້ວ. ແລ້ວພາກັນ ເວລາພະປັດເຈກມາບິນທະບາດຈັ່ງຊີ້ ກໍໄປຖ້າເບິ່ງຜູ້ຍິງເຂົາໃສ່ບາດ ກໍເຂົ້າໃຈວ່າອັນພວກຜູ້ຍິງຜູ້ນີ້ມັກພະປັດເຈກ ກໍພາກັນໄປໄລ່ທຸບຕີພະປັດເຈກ ຈັ່ງຊີ້ນະ. ນັ້ນແຫຼະ ມັນຈັ່ງຕົກນະລົກຢູ່ເທົ່າດຽວນີ້. ກັບໜຶ່ງຈັ່ງໂຜ່ຂຶ້ນມາເທື່ອໜຶ່ງ. ໃນຕຳລາຂຽນໄວ້ວ່າ 60,000 ປີນະລົກ 60,000 ປີນະລົກ ແຕ່ວ່າມັນເລີຍນັ້ນຢູ່ ເລີຍ 60,000 ປີຢູ່. ກັບໜຶ່ງໂຜ່ຂຶ້ນມາ ທຸຄຳໜຶ່ງ ໂຕນີ້ກໍຟົ້ງບູດຂຶ້ນມາກັບທຸ ແລ້ວກໍສະ ແລ້ວກໍນະ ແລ້ວກໍໂສ. ຄວາມຈິງຢາກເວົ້າວ່າ ຖ້າໄດ້ເກີດເປັນຄົນອີກ ຊິບໍ່ທຳການປະທຸດສະຫຼາຍ ຫຼື ທຸສິນກັບໃຜ ຊິມີໂອກາດໄດ້ສ້າງບຸນກຸສົນ. ນີ້ແຫຼະ ຈັ່ງວ່າມັນຄິດໄດ້ເມື່ອພາຍຫຼັງ ຈັ່ງຊັ້ນ ທຸສິນ ຈັ່ງຊັ້ນ. ສະກໍມາຈາກຄຳວ່າ ທີ່ປະກອບການສຸຈະລິດແບບນັ້ນແບບນີ້ ຖ້າໄດ້ມີໂອກາດເກີດເປັນຄົນ ຊິສ້າງຄຸນງາມຄວາມດີນະ ເອີ້ນວ່າສະ ຫຼື ເອີ້ນສຸຈະລິດນັ້ນແຫຼະ. ນັ້ນແຫຼະ ຫຼາຍຢ່າງດອກ ຈື່ບໍ່ໄດ້ເບິດ ລືມ. ເຖິງບອກວ່າ ຢາກໄດ້ຫຍັງກໍບໍ່ໄດ້ດອກ ຖ້າແມ່ນເຮົາບໍ່ມີບຸນພໍທີ່ຮອງຮັບສັບພະສິ່ງທັງຫຼາຍທີ່ເຮົາຢາກໄດ້. ຊິວ່າອີ່ຫຍັງ ຈັ່ງສູ່ວ່າ ມີວັດແຫ່ງໜຶ່ງສ້າງໄວ້ສວຍງາມຢ່າງດີ ຄົບພ້ອມມູນພ້ອມທັງເບິດເລີຍ ແລ້ວເພິ່ນສົ່ງພິກສຸໄປຜູ້ໜຶ່ງ ກໍບໍ່ອາດສາມາດຊິໄປຢູ່ໝ່ອງຈັ່ງຊັ້ນໄດ້ ເພາະວ່າເຈົ້າຂອງບໍ່ມີບຸນຮອງຮັບ ກໍມີເດ້. ຈັ່ງຊັ້ນແຫຼະ ແລ້ວພະຍາຍາມສ້າງດ້ວຍຕົວເອງກໍສ້າງ ກໍບໍ່ໄດ້ອີກ ເພາະຫຍັງ? ມັນຊິສ້າງດ້ວຍຄວາມໂລບ ຄວາມໂກດ ຄວາມແຄ້ນ ແບບນີ້ກໍມີ. ຈັ່ງວ່າພວກເຮົາສັ່ງສົມໄວ້ ທີ່ພວກເຮົາເປັນຄົນທີ່ເກີດມາໄດ້ຮັບຄວາມສຸກສະບາຍໃນການເດີນທາງ ຕອນແລກອາດຈະຄຸກຄັກ ແຕ່ວ່າເມື່ອບຸນມັນມາເຖິງແລ້ວ ບຸນມັນໃຫ້ຊ່ອງວ່າງ ໄດ້ໃຫ້ຜົນເຊິ່ງກັນແລະກັນແລ້ວ. ຄືຈັ່ງເຮົາເດີນທາງ ແຕ່ກີ້ເຮົາທ່ຽວທາງແບບເດີນດົງເດີນປ່າ ທາງກໍຍາກ ໃຊ້ສັນຈອນໄປມາ ແລະ ຂົນທ່ຽວອາຫານ ຂົນເຂົ້າຂົນນ້ຳ ສະວ່າແຕ່ກີ້ເນາະ ຂົນເຂົ້າຂົນນ້ຳ ເຮັດມັນ ເຮັດໄຮ່ອ້ອຍ ເຮັດຫຍັງກໍວ່າໄປ ໄປດ້ວຍຄວາມຍາກລຳບາກ. ແຕ່ວ່າຖ້າເມື່ອເຖິງບຸນກຸສົນ ບຸນມັນມາເຖິງແລ້ວ ມັນກໍຮອງຮັບໃຫ້ເຮົາສະດວກສະບາຍເອງ. ຄືເຮົາດຽວນີ້ແຫຼະ ເຮົາດຽວນີ້ ແຕ່ກີ້ທຸກຄົນລຳບາກຢູ່. ຄວາມຈະເລີນຈິງໆແລ້ວມັນບໍ່ກີ່ປີເດ້ 20-30 ປີນີ້ໜຶ່ງເດ້. ມັນບໍ່ໄດ້ກີ່ປີເດີ ທີ່ເຮົາມີໄຟຟ້າໃຊ້ສະດວກ ທີ່ເຮົາເດີນ ໄປຕາມຖະໜົນຫົນທາງແບບງ່າຍຂຶ້ນ ໄດ້ຮັບຄວາມສະດວກນະ ເພາະເຮົາເຄີຍສ້າງໄວ້ ຈັກບໍ່ລະ? ເຮົາເຄີຍສ້າງໄວ້ໃນຊ່ວງນີ້ ເຮົາກໍໄດ້ຮັບຊ່ວງນີ້ແຫຼະ. ສຳລັບຜູ້ມີກຸສົນໄປພ້ອມເດ້ ເອີ້ນບຸນກຸສົນເປັນທີ່ຮອງຮັບ. ກຸສົນຄືຄວາມສະຫຼາດ ແລະ ເຂົ້າໃຈຊີວິດ ເຂົ້າໃຈທຳມະ ຄືເປັນຄົນມີທັດສະນະ ຄືຄວາມເຫັນຖືກຕ້ອງ ເຂົ້າໃຈບໍ່ລະ? ນີ້ເອີ້ນບຸນກຸສົນ. ນີ້ແຫຼະ ເປັນຫຍັງຈຶ່ງພາແຕ່ລະຄົນ ແຕ່ລະຄົນສ້າງຖະໜົນ ປູກຕົ້ນໄມ້ ຂຸດນ້ຳ ແລ້ວກໍເຮັດໂຮງທານອີ່ຫຍັງຕ່າງໆໄປເລື້ອຍໆແຫຼະ ທີ່ພາເຮັດນີ້. ຄົນທີ່ລວມມາແມ່ນບາດໜຶ່ງສອງບາດກໍສ້າງ ລ້ວນແລ້ວແຕ່ໄດ້ອານິສົງແຫ່ງການສ້າງນຳເບິດ ບຸນກຸສົນໄດ້ເໝືອນກັນ ໄດ້ທັງເບິດນັ້ນແຫຼະ. ເຮົາເວລາເດີນທາງໄປພຸ້ນໄປພີ້ ເຮົາມີເຄື່ອງອຳນວຍຄວາມສະດວກສະບາຍສົ່ງເຖິງຄືລົດ ແມ່ນບໍ່ລະ? ຄືລົດ ແລ້ວກໍໄດ້ແລ່ນໄປຕາມຖະໜົນຫົນທາງທີ່ສະດວກສະບາຍອີກເນາະ. ນັ້ນແຫຼະ ກໍເພາະວ່າເຮົາສ້າງໄວ້ເດ້ ເຮົາຈັ່ງໄດ້ເປັນໄປ. ພວກບໍ່ສ້າງ ຖ້າເບິ່ງເດີ ໄປທຽບເອົາເດີ ພວກບໍ່ສ້າງ ຄືພວກເອທິໂອເປຍຈັ່ງຊີ້ແໝ ຄືພວກຢູ່ໃນປ່າອາເມຊອນ ຫຼືຄົນປ່າຢູ່ຕາມເກາະຕ່າງໆແໝ ກໍນັ້ນແຫຼະ. ເຂົາບໍ່ໄດ້ສ້າງບຸນກຸສົນໄວ້ ເຂົາເລີຍໄດ້ຢູ່ໃນທີ່ແລ້ນແຄ້ນ ອົດຢາກ ແມ່ນບໍ່ລະ? ກິນນ້ຳກໍຕ້ອງຂຸດຫົວມັນ ຫົວນ້ຳ ມາປັ້ນກິນໃສ່ປາກໃສ່ມືຈັ່ງຊີ້ ກິນເອົາ ແລ່ນແຄ້ນບໍ່ລະ? ເພາະວ່າເຂົາບໍ່ສ້າງ. ນີ້ແຫຼະ ຈັ່ງວ່າພາທຸກຄົນເຮັດອີ່ຫຍັງທີ່ມັນເປັນອີ່ຫຍັງທີ່ໄດ້ອານິສົງທີ່ບໍ່ມີປະມານ ບໍ່ມີປະມານເດ້. ປູກຕົ້ນໄມ້ ຂຸດບໍ່ນ້ຳ ສ້າງຖະໜົນຫົນທາງ ໄດ້ຮັບຄວາມສະດວກສະບາຍ ບໍ່ມີປະມານ ຈົນເຖິງນິບພານແລ້ວມັນຈັ່ງຊິສິ້ນກັນ ຈັ່ງຊັ້ນນະ. ນັ້ນແຫຼະ ຈັ່ງວ່າທຸກໆຄົນທີ່ໄດ້ຮ່ວມມາໃນການສ້າງຖະໜົນຫົນທາງ ບໍ່ວ່າໝ່ອງໃດກໍຊ່າງ ເຮົາບໍ່ໄດ້ແມ່ນເຮັດແຄ່ນີ້ເດ້ ບາງທີເຂົາຂໍຢູ່ມື້ອື່ນເຮົາກໍໃຫ້ເດ້ ແລ້ວເຮົາກໍໄປເບິ່ງອີ່ຫຼີ ເຮັດອີ່ຫຼີຈັ່ງຊີ້ນະ. ຄືຖະໜົນອັນ ຮຽກວ່າຂະຫຍາຍໄລທາງ ຈາກດອນໄລ່ໃນໄລຍະທາງ 1 ກິໂລ 800 ເມັດ ທີ່ເຮົາຂະຫຍາຍ. ແຕ່ກີ້ທາງມັນແຄບ ມັນບໍ່ສະດວກສະບາຍໃນການແລ່ນລົດ ລົດຫຼີກກັນບໍ່ໄດ້ ມັນ 4 ເມັດ. ບາດນີ້ເຮົາຂະຫຍາຍອອກມາອີກ 2 ເມັດ ຖະໜົນນັ້ນເລີຍກວ້າງຂຶ້ນເປັນ 6 ເມັດ. ຈັ່ງຊັ້ນແຫຼະ ກໍໄດ້ຮັບຄວາມສະດວກສະບາຍ ກໍຄືເງິນທີ່ທຸກໆຄົນໄດ້ໂອນມານັ້ນແຫຼະ ມາດ້ວຍຄວາມບໍລິສຸດໃຈ ແມ້ບາດໜຶ່ງກໍໄດ້ສ່ຳກັນນັ້ນແຫຼະ ກັບພວກນັ້ນ ໝາຍເຖິງອານິສົງໃນການໄດ້ຮັບຄວາມສະດວກສະບາຍ. ແຕ່ວ່າຜູ້ຫຼາຍກໍອີກຢ່າງໜຶ່ງນະ ຜູ້ນ້ອຍກໍໄດ້ຮັບຄວາມສະດວກສະບາຍ ແຕ່ວ່າມັນຂຶ້ນຢູ່ກັບເຈດຕະນາທີ່ໃຫ້ໂດຍໄມ່ຫວັງສິ່ງໃດຕອບແທນ ຕົວນີ້ຕ່າງຫາກ. ແຕ່ວ່າຈຳນວນຂອງກໍຕ່າງຫາກເດ້ ແຕ່ວ່າອານິສົງແຫ່ງຄວາມສະດວກສະບາຍໄດ້ເໝືອນກັນ. ປຽບສະເໝືອນວ່າຜູ້ເຮັດຫຼາຍ ມີເງິນຊື້ລົດທີ່ມີລາຄາແພງ ຜູ້ນ້ອຍກໍມີເງິນຊື້ລົດລາຄາຖືກ ກໍລົດໄປຄືກັນ ໄດ້ຄືກັນຕົວະເນາະ ແມ່ນບໍ່ ແທັກຊີ ຄືໂຣລສ໌ຣອຍ ຫຼື ເບັນ ຈັ່ງຊີ້ແໝ ແລ້ວເຮົາກໍເອົາອີຊູຊູ ໂຕໂຍຕ້າໄປກໍພໍນະ. ລັກສະນະນີ້ນັ້ນ ຜູ້ຫຼາຍກໍເປັນເບັນ ເປັນໂຣລສ໌ຣອຍໄປ ຫຼືເຄື່ອງບິນໄປ ຜູ້ນ້ອຍກໍເປັນອີຊູຊູ ໂຕໂຍຕ້າໄປ ຈັ່ງຊີ້ນະ. ປຽບທຽບໃຫ້ເຂົ້າໃຈງ່າຍໆ ນັ້ນແຫຼະ. ເປັນຫຍັງເຮົາຄືມັກເຮັດສາທາລະນະກຸສົນພ້ອມເດ້ ບໍ່ແມ່ນບໍ່ເປັນກຸສົນເດ້ ເພາະວ່າເຮົາອາໄສອຳນາດ ເຮົາອາໄສພະລັດຕະນະໄຕເປັນທີ່ມາ ອາໄສສັດທາໃນພຸດທະສາສະໜາ ອາໄສຕົວນີ້. ເຮົາບໍ່ເຄີຍອາໄສງົບປະມານຂອງຫຼວງ ຂອງລາຊະການ ບໍ່ມີເລີຍ ບໍ່ເຄີຍຂໍ ເຂົ້າໃຈບໍ່ລະ? ຈຶ່ງບອກວ່າໃຫ້ທຸກຄົນນັ້ນນະ ລວມຈິດລວມໃຈ ສະຫຼະຄວາມເຫັນແກ່ໂຕຂອງໂຕເອງອອກມາ ເພື່ອໃຫ້ມັນເປັນປະໂຫຍດຕໍ່ສາທາລະນະຊົນທັງຫຼາຍ ແລະ ເປັນປະໂຫຍດໂດຍທັງບຸນ ແລະ ກຸສົນພ້ອມ ນັ້ນແຫຼະ. ພາທຸກຄົນ ທຸກຄົນທີ່ໄດ້ຮັບຄວາມອຳນວຍສະດວກສະບາຍ ສະທ້ອນຍ້ອນກັບໄປເອງ ໂດຍບໍ່ຕ້ອງຂໍເດີ ໄດ້ມາກຍິ່ງກວ່າຂໍອີກ ຮູ້ຈັກບໍ່ລະ? ບໍ່ວ່າເຈົ້າຊິເດີນທາງໄປທາງໃດ ແມ່ນບໍ່ມີລົດກໍມີຄົນຮັບ ແມ່ນບໍ່ມີເງິນຈ່າຍຄ່າລົດ ເຮົາກໍເຄີຍເປັນຢູ່ແລ້ວນີ້ ເຮົາເຄີຍເປັນຫຼາຍເທື່ອ. ເດີນທາງກັບມາບ້ານກາລະສິນຕະກີ້ ຈ ຈ່າຍເງິນໃຫ້ຄ່າລົດໃຫ້ໝູ່ພະພິກສຸຫົກອົງ ເງິນເບິດກະເປົາ. ບາດຮອດໝ່ອງລົງແລ້ວ ມັນຍັງມີຄົນເອີ້ນຂຶ້ນລົດນຳ. ອັນນີ້ເປັນເອງມາແລ້ວ ຈັກບໍ່ລະ? ເພິ່ນຊິໄປອຸດອນ ຂຶ້ນລົດຢູ່ກາລະສິນ ກາລະສິນອຸດອນຕະກີ້. ພະຫົກອົງຈ່າຍໃຫ້ຮຽບຮ້ອຍ ຄືບໍ່ໃຫ້ເພິ່ນຈ່າຍ ເຮົາຈ່າຍເອງ. ບາດນີ້ເຮົາລົງຫ້ວຍເມັກ ແຕ່ວ່າເຮົາບໍ່ມີອັນຄ່າລົດແລ້ວ ຈັກວ່າລະ. ພໍດີກັບຄົນຮູ້ຈັກ ມັນກະຄ່ຳແລ້ວພໍດີຄືກັນເດ້ ມີຄົນຮູ້ຈັກ ໄປ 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 ວ່າຊັ້ນ ພໍດີ ບໍ່ມີເງິນຈັກບາດ ຈັ່ງຊັ້ນແລ້ວ ເຂົາກໍບໍ່ໄດ້ເອົາຄ່າລົດເດ້ລະ. ນີ້ຄືອານິສົງ ນີ້ປຽບທຽບໃຫ້ຟັງ ເອົາຕົວເອງປຽບ ວ່າຕົວເອງເປັນ ເວົ້າເລື່ອງຂອງຜູ້ອື່ນບໍ່ຖະໜັດ ເຮົາຊິເວົ້າແຕ່ເລື່ອງເຮົາເປັນເອງເປັນເສຍສ່ວນມາກ ນັ້ນແຫຼະ. ອີກຢ່າງໜຶ່ງ ແລະ ທຸກຄົນທີ່ໄດ້ຮ່ວມນັ້ນ ສ້າງຖະໜົນ ຖະໜົນແຫ່ງສັດທາ ຖະໜົນແຫ່ງພຸດທະຄະລຸໂຕ ຈັ່ງຊີ້ ກະເປັນໄລຍະ 2 ກິໂລພຸ້ນລະ ແມ່ນບໍ່ລະ? ອັນນີ້ກະອັນໜຶ່ງ. ຕໍ່ມາກະໄປຖະໜົນທີ່ເຂົ້າສູ່ໄອ້ສະຖານທຳສາຂາໜຶ່ງ ຕົ້ນໂພ ບ້ານດອນໄລ່ ຈັ່ງຊີ້ ເປັນການເສີມ ບໍ່ແມ່ນສ້າງເຕັມໆ. ອັນສ້າງເຕັມໆ ມັນ 5-6 ເມັດພຸ້ນລະ ຕະຫຼອດທາງຍາວມານັ້ນ. ນັ້ນແຫຼະ ກະເງິນຂອງທຸກໆຄົນນັ້ນແຫຼະ ເພາະທຸກຄົນບໍ່ຮູ້ວ່າຊິສ້າງແນວໃດຊິມີອານິສົງ ຫາປະມານບໍ່ໄດ້ນະ. ຈະຕ້ອງໃຫ້ຄຳແນະນຳຈັ່ງຊີ້ແຫຼະ ແນະວ່າໃຫ້ທານດ້ວຍຄວາມບໍລິສຸດໃຈ ທານດ້ວຍຄວາມບໍ່ຫວັງສິ່ງໃດຕອບແທນ ແລ້ວກະທານອັນມັນທີ່ເປັນສາທາລະນະປະໂຫຍດ ແລະ ເປັນປະໂຫຍດອັນເປັນກຸສົນພ້ອມ ເກີດຄວາມສະຫຼາດຂຶ້ນມາພ້ອມ ເພາະວ່າອາໄສການຟັງທຳເດ້ ຄົນຈັ່ງສະຫຼາດ. ຄຳວ່າກຸສົນກັບບຸນຄົນລະຢ່າງກັນເດີ. ບຸນຄືຄວາມສະຫງົບເຢັນໃຈສະບາຍໃຈ ຈັກບໍ່? ມັນກໍເປັນຊົ່ວຂະນະ ແຕ່ວ່າກຸສົນກໍຄືຄວາມເຂົ້າໃຈໃນຊີວິດ ມອງການໄກ ມອງທະລຸປຸໂປ່ງ ເຂົ້າໃຈວ່າກຸສົນຄືຄວາມສະຫຼາດໃນການໃຊ້ຊີວິດ ເປັນຄົນທີ່ມີສະຕິປັນຍາແຫຼມຄົມ ເລີຍເອີ້ນກຸສົນ. ນັ້ນແຫຼະ ຄົນພວກນີ້ຊິບໍ່ກັບມາທຳລາຍຕົວເອງ. ຈັ່ງຊັ້ນ ເຮັດໄປແລ້ວມັນກໍບໍ່ກັບມາທຳລາຍຕົວເອງ ເລີຍເອີ້ນກຸສົນ ຫຼືຕໍ່ກັນວ່າບຸນກຸສົນ ກໍອາໄສບຸນນັ້ນແຫຼະ. ອາໄສບຸນອັນເກີດຈາກການໃຫ້ທານ. ຄົນທານ ທານດ້ວຍຄວາມຖືກຕ້ອງກໍຕ້ອງອາໄສການຟັງເນາະ. ແຕ່ກີ້ມັນບໍ່ໄດ້ຟັງເດ້ ມັນຟັງຄົນຄືກັນ ບໍ່ໄດ້ຟັງພະ. ຈັ່ງຊັ້ນ ແຕ່ກີ້ທານມີແຕ່ຂໍ ຂໍນັ້ນແລກນີ້ ຢາກເປັນນັ້ນຢາກໄດ້ນີ້ເດ້ນະ. ບາດນີ້ບໍ່ໄດ້ໃຫ້ຂໍນະ ໃຫ້ຕັດອອກ ເອີ້ນວ່າບຸນກຸສົນ ໄດ້ກຸສົນໄປພ້ອມເດ້. ວ່າເກີດຄວາມສະຫຼາດແຫຼມຄົມຂຶ້ນມາ ເກີດຄວາມເຫັນໂທດແຫ່ງຄວາມຍຶດ ເກີດຄວາມເຫັນໂທດແຫ່ງຄວາມຢາກ ເກີດຄວາມເຫັນໂທດແຫ່ງຄວາມຫວງ ເຫັນໂທດແຫ່ງຄວາມເຫັນແກ່ຕົວ. ນີ້ເອີ້ນວ່າກຸສົນ ຄືການເຫັນໂທດໃນຄວາມເຫັນແກ່ຕົວກໍວ່າ ເງິນທີ່ທຸກໆຄົນມາເຮັດມານີ້ ສ້າງທີ່ທໍລະນີສົງ ເປັນທີ່ຮອງຮັບໝູ່ສັບພະສັດ ທັງມະນຸດ ແລະ ອະມະນຸດພ້ອມ. ນີ້ຄືມະນຸດ ອະມະນຸດເຮົາບໍ່ເຫັນ ແຕ່ວ່າອະມະນຸດອັນທີ່ເຮົາເຫັນຄືສັດເດຍລະສານ ບໍ່ເອີ້ນມັນມາ ມັນກໍມາ. ອີກາເປັນຮ້ອຍ ໝາອີກເທົ່າໃດ 30-40 ແມວອີກ ໂອ້ຍ ຈັກມັນມາແຕ່ທາງໃດ. ບອກໃຫ້ຕາສິນໄປເຮັດໝາຂຸນຢູ່ກໍບໍ່ໄປຈັກເທື່ອ ກໍເລີຍຈັ່ງຊັ້ນແຫຼະ. ສ້າງຖະໜົນຫົນທາງ ຂຸດນ້ຳ ບໍ່ບາດານ ເຈາະ ມັນເທົ່າໃດບາດານແລ້ວ ແຕ່ເຮົາເຮັດມານີ້ເນາະ. ທຸກຄົນເຂົ້າມາຢູ່ນີ້ກໍໄດ້ຢູ່ໄດ້ກິນ ຈັ່ງຊັ້ນລະ. ກໍແປກເດ້ ນ້ຳກໍແຊບໆເນາະ. ນ້ຳກໍບໍ່ໄດ້ກອງອີ່ຫຍັງເດ້ ນ້ຳກໍສະອາດສະອາດ ສະອາດກວ່ານ້ຳທີ່ເຂົາໃສ່ຄໍຣິນ ໃສ່ສານຫຍັງຊ້ຳ ຂອງເຮົາຕົງເລີຍ. ພໍດີ ກັດກໍກັດດີພ້ອມເນາະ ຈັ່ງຊັ້ນແຫຼະ ດີກວ່ານ້ຳທີ່ປະປາທາງນັ້ນອີກ. ບໍ່ວ່າໄປຂຸດໝ່ອງໃດ ໄດ້ດີໂລດ ຈັ່ງຊັ້ນແຫຼະ. ປູກຕົ້ນໄມ້ນີ້ ມີແຕ່ອັນກຸສົນທີ່ຫາປະມານບໍ່ໄດ້ເດ້ນີ້ ຮູ້ຈັກບໍ່ນີ້? ບຸນກຸສົນທີ່ຫາປະມານບໍ່ໄດ້ ສ້າງຖະໜົນຫົນທາງ ແລະ ຄົນກໍໄດ້ທ່ຽວໄປທ່ຽວມາ ໄດ້ຮັບຄວາມສະດວກສະບາຍ. ໂຕເຮົາເອງໄດ້ກວ່າອີກ ຮູ້ຈັກບໍ່ລະ? ໄດ້ຄວາມສະດວກສະບາຍ ຕາບໃດທີ່ຍັງບໍ່ທັນໄດ້ເຖິງພະນິບພານຕິ. ຄວາມສະດວກສະບາຍຊິໄປລໍຢູ່ທາງພາຍພາກໜ້າ. ໄປເກີດໃນທີ່ຈະເລີນ. ຄຳວ່າຈະເລີນນີ້ຕ້ອງຈະເລີນສອງທາງ, ຈະເລີນໂດຍທຳກັບຈະເລີນໂດຍໂລກໄປພ້ອມກັນ. ຈັກວ່າລະ ຈັ່ງຊັ້ນລະ. ຖືວ່າໄປເກີດໝ່ອງທີ່ຈະເລີນອັນສູງສຸດ, ແຕ່ຊິປຽບທຽບ ໄປເກີດກັບພະພຸດທະເຈົ້າອົງນັ້ນ, ພະພຸດທະເຈົ້າອົງນັ້ນ ພະພຸດທະໂຄດົມຕັດສະຮູ້ແລ້ວນີ້ ແມ່ນບໍ່ລະ? ເມື່ອຕັດສະຮູ້ແລ້ວ ພວກຄົນພວກນັ້ນກໍໄປເກີດຈັ່ງຊັ້ນແຫຼະ, ຈະເລີນໂດຍທຳ, ຈະເລີນໂດຍໂລກພ້ອມ, ຈະເລີນໂດຍເມດຕາ ແລະ ຈະເລີນດ້ວຍພວກອາຫານທີ່ຢູ່ອາໄສ, ເຄື່ອງນຸ່ງຫົ່ມ ແລ້ວກໍຈະເລີນດ້ວຍຄວາມເພິ່ງພາອາໄສເຊິ່ງກັນແລະກັນ, ຄົນບໍ່ຄ່ອຍທຳລາຍກັນ ຈັ່ງຊີ້ແໝ. ນັ້ນແຫຼະ ເປັນຈັ່ງຊັ້ນ. ອານິສົງທັງຫຼາຍເຫຼົ່ານີ້ຊິສົ່ງຜົນໄປເອງ ທີ່ພາເຮັດຢູ່ດຽວນີ້ແຫຼະ. ຖະໜົນກໍແລ້ວລະລະ ໄອ້ຢູ່ດອນໄລນັ້ນນະ ທີ່ເປັນໄລຍະທາງ ຄືການເສີມຂ້າງລະເມັດ. ແຕ່ເກົ່າມັນ 4 ເມັດ ເສີມອອກຂ້າງລະເມັດແລ້ວ ເລີຍເປັນຖະໜົນກວ້າງ 6 ເມັດ ຍາວກິໂລໜຶ່ງກັບ 800 ເມັດ ນັ້ນແຫຼະ. ແຕ່ກີ້ລົດສວນກັນບໍ່ໄດ້ເດ້ ບັດນີ້ລົດສວນກັນຢ່າງຮຸນແຮງ. ເດັກນ້ອຍມັນຊິໄປແຫງນໆຢູ່ຫັ້ນກໍບໍ່ຮູ້ລະ ຈັ່ງຊັ້ນແຫຼະ. ລ້ວນແລ້ວແຕ່ເປັນທຸກໆຄົນສະຫຼະຄວາມເຫັນແກ່ຕົວຂອງຕົວເອງເດີ. ໃນຄວາມເຫັນແກ່ຕົວນັ້ນແຫຼະ ທີ່ເຮົາສະຫຼະອອກມາແລ້ວ ເຮົາຊິໄດ້ຄວາມສຸກສະບາຍໂດຍສ່ວນຕົວພ້ອມ. ບໍ່ໄດ້ວ່າຄົນລະບາດສອງບາດ ໜຶ່ງຢ່າທານຫຼາຍ ມັນຊິເສຍດາຍ ກັບມັນຊິຂໍ. ທານດ້ວຍຄວາມເຕັມໃຈ ບໍລິສຸດໃຈໃນການທານ, ທານໂດຍບໍ່ຫວັງສິ່ງໃດຕອບແທນ ແລ້ວກໍໃຫ້ອຸທິດຜົນທານບຸນກຸສົນກຳດີ ນີ້ຜູກມິດໄປທາງໜ້າພ້ອມ ເຫັນບໍ່ນີ້? ຂອງເຮົາມັນໃຊ້ສັບດຽວ ຂໍຜົນທານບຸນກຸສົນກຳດີທີ່ຂ້າພະເຈົ້າກະທຳມາແລ້ວນີ້ ຕັ້ງແຕ່ອະດີດຕອນຕົ້ນຈົນເຖິງປັດຈຸບັນ ນະຂະນະນີ້ ຈົ່ງເຖິງແດ່ສັບພະສັດທັງຫຼາຍ ໄມ່ມີທີ່ສຸດ ໄມ່ມີປະມານ ທຸກໝູ່ເຫຼົ່າບັນດາມີ. ຂອງເຮົາມັນໃຊ້ຄຳດຽວເທົ່ານີ້ ແຕ່ວ່າທີ່ພາວ່ານັ້ນນະ ທີ່ພາແຕ່ລະຄົນວ່າຊຸມື້ຊຸມື້ນັ້ນ ພວກເຈົ້າບໍ່ໝັ້ນໃຈໃນຕົວເອງ ຢ້ານພໍ່ບໍ່ໄດ້ ຢ້ານແມ່ບໍ່ໄດ້ ຢ້ານລຸງປ້າອາອາວບໍ່ໄດ້ ຢ້ານຜູ້ນັ້ນຜູ້ນີ້ບໍ່ໄດ້ ກໍເລີຍພາວ່າ ມານດາບິດາຂອງຂ້າພະເຈົ້າ ຍາດຂ້າພະເຈົ້າ ເຈົ້າກຳນາຍເວນຂອງຂ້າພະເຈົ້າ ຕະຫຼອດທັງສັບພະສັດທັງຫຼາຍ ທຸກໝູ່ເຫຼົ່າບັນດາມີ ເລີຍພາວ່າແນວນີ້. ມັນເປັນອີ່ຫຼີເດ້ລະ ບາງຄົນກໍຄາໃນໃຈ ແມ່ກູຊິໄດ້ບໍ່ນໍ ພໍ່ກູຊິໄດ້ບໍ່ນໍ ເນາະ ລຸງປ້າອາອາວໄດ້ບໍ່ນໍ. ບາງຄົນໄລ່ຊື່ອອກມາ ປາດໂທ້ ອູ້ຍ ເຊົາວ່າກຳຖິ້ມຍາວຄັກປານນີ້ວ່າ ມັນຊິລືມ ວ່ານຳຫັ້ນດອກ ເນຍ ຕ້ອງນຳໃຫ້. ນັ້ນແຫຼະ ອານິສົງຂອງການສ້າງຖະໜົນຫົນທາງ ຊິໄດ້ຮັບຄວາມສະດວກສະບາຍໃນການເດີນທາງໄປເດີນທາງມາ ສົ່ງຜົນໄປເຖິງວ່າໄດ້ຮັບຄວາມສະດວກສະບາຍແມ້ກະທັ່ງທຳມະ ນີ້ມັນສົ່ງຜົນໄປພຸ້ນເດ້ ແມ່ນບໍ່ລະ? ນີ້ແຫຼະ ຜູ້ໃດເຂົ້າມາກໍມາງ່າຍໆນີ້ແຫຼະ. ຕັ້ງແຕ່ກີ້ຊິໄປຂັບລົດມາໄດ້ບໍ? ມັນແຄບໆໜຶ່ງ ນັ້ນແຫຼະ ໜຶ່ງ ການເດີນທາງທາງກາຍຂອງເຮົາເອງ ຢ່າລືມວ່າອານິສົງການສ້າງສິ່ງເຫຼົ່ານີ້ ມັນໄດ້ຮອດຍານພາຫະນະພຸ້ນເດ້ ເຂົ້າໃຈບໍ່ລະ? ແຕ່ກີ້ເຂົາເຈົ້າບໍ່ໄດ້ທານຫຍັງຫຼາຍເດ້ ປັດກວາດທາງຈົງກົມ ໃຫ້ໝູ່ ພິກສຸສົງ ຖ້າຊິເວົ້າເລື່ອງໃນພະໄຕປິດົກ ປັດກວາດທາງຈົງກົມ ຄົນຜູ້ນີ້ເກີດໄດ້ຮັບຄວາມສະດວກສະບາຍ ມີຍານພາຫະນະພ້ອມ ພຸ້ນນະ. ບໍ່ໄດ້ເຮັດຫຼາຍສ່ຳເຮົາສ່ຳແໝ ເຮົາກໍຊິບໍ່ໄດ້ຫຼາຍກວ່ານັ້ນ ເຮົາຊິບໍ່ໄດ້ຮອດຍານອະວະກາດພຸ້ນບໍ? ອັນນີ້ປັດກວາດທາງຈົງກົມໃຫ້ພະ ຕັດແຕ່ງງ່າໄມ້ອອກຫັ້ນໝ່ອງນີ້ມັນອອກ ມັນຂວາງທາງຍ່າງເພິ່ນ ນີ້ ວ່າໄດ້ຍານພາຫະນະເທົ່ານັ້ນເທົ່ານີ້ອີກແໝ ຈັ່ງຊັ້ນແຫຼ້ວ. ແຕ່ວ່າກໍເປັນຈິງເດ້ ບໍ່ແມ່ນບໍ່ຈິງ. ບາງຄົນກໍຈຸດໄຕ້ ແຕ່ກີ້ຄົບເພີງເນາະ ເອົາໄປສຽບໄວ້ ສຽບໄວ້ ສຽບໄວ້ຈັ່ງຊີ້ນະ. ນີ້ອານິສົງ ຄັນໄປສົ່ງໄປທາງທຳ ກໍວ່າໄດ້ຫູທິບຕາທິບໄປເດ້ບາດນີ້. ນັ້ນແຫຼະ ອັນນີ້ເຮົາຊິບໍ່ໄດ້ກວ່ານັ້ນບໍ? ເຮົາເຮັດຫຼາຍ ອັນນີ້ໄຟເປັນຫຼອດເລີຍ ແກງກວ່າກັນອີກ. ນີ້ຄືສິ່ງທີ່ເຮົາສ້າງມາເດ້ ບໍ່ແມ່ນວ່າເຮົາບໍ່ໄດ້ເຮັດ ເຮົາເຮັດມາ. ນັ້ນແຫຼະ ຈັ່ງວ່າທຸກຄົນທີ່ເກີດເປັນຄົນມານີ້ ມັນບຸນເຖິງເບິດແລ້ວເດ້ ມັນບາລະມີເຕັມແລ້ວເດ້ ແຕ່ວ່າຂຶ້ນຢູ່ກັບຕົວເອງນັ້ນ ໂຕເອງນີ້ຊິເຮັດໃຫ້ມັນເປັນ ໃຫ້ມັນເຖິງບໍ່? ທຸກຄົນທີ່ເກີດມາພໍ້ ທີ່ມາຟັງທຳແນວນີ້ນັ້ນນະ ມັນບໍ່ແມ່ນຫາກະຟັງເທື່ອແລກສອງເທື່ອເດ້ ມັນຟັງມາເລື້ອຍແລ້ວ ແຕ່ວ່າມັນອາດຈະຖືກກິເລດຕັນຫາລາກລົງໄປໃໝ່ຊື່ໆເນາະ. ຈັ່ງຊັ້ນແລ້ວ ນັ້ນແຫຼະ ອານິສົງຂອງການສ້າງຖະໜົນຫົນທາງນະ ໄດ້ຮັບຄວາມສະດວກສະບາຍ ແມ້ກະທັ່ງຍານພາຫະນະ ຍານພາຫະນະກໍໄດ້ເດ້. ຕະກີ້ເຂົາຖວາຍເກີບເພິ່ນເດ້ລະ ເກີບຄູ່ໜຶ່ງ ບາງຄົນກໍບໍ່ໄດ້ຖວາຍເກີບ ແຄ່ປັດກວາດທາງຈົງກົມນີ້ ແລ້ວກໍເອົາອັນປະທີບຊະວາລາໄປໄຕ້ໄວ້ ໃຫ້ເຂົາເຈົ້າເຫັນຮຸ່ງ ໃຫ້ພະເພິ່ນເດີນຈົງກົມເຫັນຮຸ່ງ ແນ່ ຄືວ່າມາອານິສົງຫຼາຍແທ້ ຫຼາຍຕົວະ ເພາະວ່າເຂົາເຈົ້າເຮັດດ້ວຍເຕັມໃຈ ເຮັດໂດຍບໍ່ໄດ້ໄປຫວັງອັນນັ້ນອັນນີ້ ເປັນນັ້ນໄດ້ນີ້ ບໍ່ໄດ້ລວຍຄືພວກເຮົາເປັນຢູ່ດຽວນີ້. ຈັ່ງຊັ້ນຕົວະ ຜູ້ຂ້າເປັນຄົນຍາກຄົນຈົນ ບໍ່ມີສິ່ງໃດຊິໃຫ້ທານ ກໍເລີຍທານກຳລັງແຮງກາຍດ້ວຍການປັດກວາດທາງຈົງກົມນີ້ ແລ້ວກໍໄດ້ມີຂີ້ຊີຂີ້ໄຕ້ມາແຕ່ກີ້ເນາະ ມາເຮັດເປັນກະໄຕ້ ເປັນຈຸດໄຕ້ ຈຸດຄືທຽນນັ້ນແຫຼະ. ສະໄໝນັ້ນ ຈັ່ງຊັ້ນ ອານິສົງກໍມາຈັ່ງຊີ້ແລ້ວ. ປູກຕົ້ນໄມ້ບາດນີ້ ບໍ່ວ່າຊິເປັນໄມ້ຫຍັງກໍແລ້ວແຕ່ ເປັນອານິສົງໄດ້ທັງນັ້ນເລີຍ ເປັນທີ່ອາໄສຂອງທັງມະນຸດ ແລະ ອະມະນຸດເດ້ ຕົ້ນໄມ້ນີ້. ບາດນີ້ເຮົາບໍ່ໄດ້ປູກໜ້ອຍຕິ ມັນບໍ່ເປັນແສນແລ້ວບໍ່ ຕ້ອງເຮັດຢູ່ມານີ້ເນາະ. ນັ້ນແລ້ວ ເຖິງເປັນຕົ້ນໄມ້ທີ່ກິນໄດ້ ໝາກລິ້ນຈີ່ ໝາກລຳໄຍເນາະ ໝາກມ່ວງ ໝາກຫຸ່ງ ສາລະພັດ ນີ້ ຄົນກໍກິນໄດ້ ສັດກໍກິນໄດ້ນະ. ແລ້ວຕົ້ນໄມ້ອັນອື່ນໆອີກ ອັນເປັນຕົ້ນໄມ້ອັນເປັນເຄື່ອງລະລຶກນຶກເຖິງຄຸນຂອງພະສາສະດາ ແຕ່ລະພະອົງພະອົງອີກ ຈັກວ່ານີ້ ເປັນທີ່ຢູ່ອາໄສຂອງພວກອະມະນຸດປະເພດພູມເທວະດາ ລຸກຂະເທວະດາເດ້ບາດນີ້. ເນຍ ຕົ້ນກາກະທິງນີ້ມີທຸກອົງ ມີທຸກຕົ້ນ ຕົ້ນກາກະທິງ ວ່າແຕ່ເຮົາຄິດວ່າຊິປູກ ຈອງລະ ເຂົ້າໃຈບໍ່ລະ? ຈັ່ງຊັ້ນແລ້ວ ເທວະດາຕົ້ນກາກະທິງຈັ່ງຊີ້ນະ ຕົ້ນໂພໝູ່ນີ້ນະ ຕົ້ນປ່າເປ້ງ ລະຫວ່າງ ພ.ສ. 1000 ເອີ້ນຕົ້ນປ່າເປ້ງ ລະຫວ່າງບໍ່ທັນມີ ພ.ສ. ເອີ້ນຕົ້ນອັດສະທະພຶກ ພ.ສ. ນີ້ເຮົາວ່າເອີ້ນຕົ້ນໂພ ໂພຫຍັງ ກໍໂພທິຍານນັ້ນແຫຼະ ຕົ້ນໄມ້ຕັດສະຮູ້ ເຮົາເລີຍເອີ້ນຕົ້ນໂພ ຈັ່ງຊັ້ນ ໂພທິຍານ ໄດ້ເປັນຊື່ນີ້ ຕະກີ້ວ່າອັດສະທະພຶກ ຕໍ່ມາວ່າປ່າເປ້ງ ສະໄໝນີ້ເອີ້ນຕົ້ນໂພ ອີ່ຫຍັງກໍເອີ້ນໂພເບິດລະບາດນີ້. ຕົ້ນກາກະທິງກໍເປັນຕົ້ນໂພເດ້ ໂພທິຍານ ຕົ້ນໄມ້ຕັດສະຮູ້ພະພຸດທະເຈົ້ານີ້ ຕົ້ນດູ່ກໍໂພທິຍານ ສຳລັບພຸດທະເຈົ້າອົງໜຶ່ງ ບາງອົງກໍຕັດສະຮູ້ໃຕ້ຕົ້ນດູ່ ບາງອົງກໍຕັດສະຮູ້ໃຕ້ຕົ້ນໂພນີ້ແຫຼະ ບາງອົງກໍໃຕ້ຕົ້ນກາກະທິງ ບາງອົງກໍຕົ້ນຊ້າງນ້າວ ບາງອົງກໍຕົ້ນຜັກກຸມ ຕົ້ນກຸມບົກ ຮູ້ຈັກກຸມບໍ່? ແທັກຊີຮູ້ຈັກບໍ່? ແນວພາສາເດັກນ້ອຍຫາກໍເກີດໜຶ່ງເນາະ. ຕາສິນຮູ້ຈັກບໍ່? ເຄີຍເອົາໄປເຮັດສົມຜັກບໍ່? ນັ້ນແຫຼະ ກະກຸມໝູ່ນັ້ນແຫຼະ. ຕົ້ນປະດູ່ໝູ່ນີ້ແມ່ນເບິດ. ຕົ້ນໄຜ່ໃຫຍ່ ຕົ້ນໄຜ່ໃຫຍ່ ບັກໃຫຍ່ອີ່ຫຼີເດ້ ຕົ້ນໄຜ່ອັນນັ້ນ ມັນທຳມະດາ ທັງບໍ່ແມ່ນຕົ້ນບັກໃຫຍ່ ໃສ່ຄົນໂອບແບບນີ້ພຸ້ນເດີ ເປັນກໍຂຶ້ນ ເປັນພຸ່ມແຕກອອກບາດນີ້. ຈັ່ງຊັ້ນແລ້ວ ພະພຸດທະເຈົ້າອົງໜຶ່ງເພິ່ນກໍຕັດສະຮູ້ແບບນັ້ນ ບາງອົງກໍຕັດສະຮູ້ໃຕ້ຕົ້ນມ່ວງເດ້ ຈັກວ່າລະ. ນັ້ນແຫຼະ ຕົ້ນໄມ້ຕັດສະຮູ້. ສ່ວນພຸດທະເຈົ້າອົງໃດທີ່ມີຍານພາຫະນະໃນການອອກບວດຈັ່ງຊີ້ ສະແດງວ່າເພິ່ນໄປເຮັດສິ່ງເຫຼົ່ານັ້ນ. ອົງໃດທີ່ບໍ່ໄດ້ຫຍັງ ທານຍານພາຫະນະຕ່າງໆ ກໍຍ່າງເອົາ. ຮູ້ຈັກບໍ່ຍ່າງເອົາ? ຊົງພະດຳເນີນ ຮູ້ຈັກດຳເນີນບໍ່? ແທັກຊີ ຮູ້ຈັກດຳເນີນບໍ່ດຽວນີ້? ໂອ້ ດຳເນີນນັ້ນນະ ຍ່າງເດ້ນັ້ນນະ ແປວ່າຍ່າງເດ້ນັ້ນນະ ຍ່າງເອົາ. ພະພຸດທະກັດສະປະນີ້ຍ່າງເອົາເດ້ນີ້. ໂອ້ ເກີດໂດນຄັກປານນັ້ນ ບໍ່ທານເກີບເລີຍບໍ່ເນາະ? ບໍ່ແມ່ນທຳມະດາເດ້. ແຕ່ພຸດທະເຈົ້າເຮົາກໍເທົ່າໃດແລ້ວ 40 ສົງໄຂ ອັນນັ້ນ ພວກກັນສັດທາທິການພໍແຮງແລ້ວເດ້ ໄອ້ 40 ພຸ້ນເດ້ ພຸດທະເຈົ້າເຮົາ 20 ເອົາ ລັດສັ້ນໃຫ້ ແມ່ນບໍ່ລະ? ກໍຊິບໍ່ທານ ກໍຊິບໍ່ເຄີຍໃຫ້ເຂົາຂີ່ກຽນບໍ່ເນາະ? ຢ່າງວ່າສິ່ງເຫຼົ່ານີ້ຕ້ອງທານຕໍ່ພະພຸດທະເຈົ້າເດີ ບໍ່ແມ່ນຂອງງ່າຍ ບໍ່ແມ່ນວ່າທົ່ວໄປ. ມູນພ້ອມ ເກີດເປັນຜູ້ຊາຍເຕັມເພດຈັ່ງຊີ້ນາ ມີຄວາມພ້ອມແລ້ວທີ່ຊິບັນລຸທຳເປັນອະລະຫັນໄດ້ເລີຍຈັ່ງຊີ້ນາ ແລ້ວກໍຢູ່ໃນເພດແຫ່ງການນັກບວດ ຊິລືສີກໍຊ່າງຄືເກົ່າ ຢູ່ຕໍ່ໜ້າພະພຸດທະເຈົ້າອົງນັ້ນອີກຫັ້ນແຫຼະ ແລ້ວກໍທານຍານພາຫະນະໃຫ້ກັບພະພຸດທະເຈົ້າອົງນັ້ນ ນັ້ນແຫຼະ ຄືພະພຸດທະເຈົ້າເຮົານີ້ ມ້າແມ່ນບໍ່? ຍານພາຫະນະໃນການອອກບວດ ຄືພະພຸດທະເຈົ້າເຮົານີ້ ອາດເຄີຍເປັນມ້າ ຢາກວ່າເຄີຍເປັນມ້າ ແລ້ວໃຫ້ພະພຸດທະເຈົ້າອົງໜຶ່ງນັ້ນຂຶ້ນຫຼັງອອກໄປທຳພິເນສະກຳນະ ໄປບວດ ນັ້ນແຫຼະ ເພິ່ນກໍເລີຍໄດ້ມ້າມາແທນ ມ້າກັນທະກະ. ມ້າກັນທະກະກໍເປັນພະໂພທິສັດເດ້ ຢູ່ດຸສິດພຸ້ນເດ້. ແຕ່ວ່າເຂົາບໍ່ຢູ່ດອກ ເຂົາລົງມາເກີດແລ້ວ ມ້າກໍດີ. ໃນຕຳລາເຂົາວ່າ ມ້າກັນທະກະ ຫຼັງຈາກຕາຍຈາກສັດເດຍລະສານນີ້ຂຶ້ນໄປພຸ້ນແລ້ວ ໄປບັນລຸໂສດາບັນວ່າຊັ້ນ ຕຳລາ ເຂົ້າໃຈບໍ່ລະ? ນີ້ເລື່ອງຕຳລາ ເຮົາກໍເວົ້າໄປຕາມຕຳລາ. ສົມເດັດພະພຸດທະເຈົ້າບາງອົງເພິ່ນກໍມີຊ້າງເປັນຍານພາຫະນະ ເຫັນບໍ່? ກໍສະແດງວ່າເຄີຍເປັນຊ້າງໃຫ້ພຸດທະເຈົ້າອົງນັ້ນຂີ່ນຳນີ້ນາ. ແລ້ວກໍເກີດກັບສະໄໝພຸດທະເຈົ້າອີກອົງໜຶ່ງ ກໍເຄີຍທານຊ້າງໃຫ້ພະພຸດທະເຈົ້າອົງນັ້ນພ້ອມຈັ່ງຊີ້ນາ. ຕົວເອງເຄີຍເປັນເອງ ແລ້ວກໍແມ່ນມາເປັນຄົນແລ້ວ ເປັນຫຍັງກໍຊ່າງ ເຄີຍເອົາຍານພາຫະນະນັ້ນໃຫ້ພະພຸດທະເຈົ້າຂີ່ ຢາກບໍ່ລະ? ຈັ່ງຊັ້ນລະ. ສ່ວນພະພຸດທະກັດສະປະນີ້ ເພິ່ນບໍ່ທານຫຍັງບໍ່ ເພິ່ນຄືຍ່າງເອົາຫັ້ນນະ. ບາງອົງກໍສົ່ງສາວິກາຄານຫາມເດ້ບາດນີ້. ຮູ້ຈັກບໍ່ ສາວິກາຄານຫາມ? ແມ່ນຫຍັງເອົາ? ຕາລ່ຽງ. ຈັ່ງຊັ້ນແຫຼະ. ສະໄໝເພິ່ນເປັນຄົນຈັ່ງຊີ້ ເພິ່ນເຄີຍຫາມພະພຸດທະເຈົ້າໄປ ຮູ້ຈັກບໍ່ລະ? ແລ້ວກໍຫຼາຍໆຊາດກໍຫາມຢູ່ຈັ່ງຊັ້ນ ແບກຫາມ. ແຕ່ວ່າຊົງປາສາດນີ້ ກໍມີໃນຕຳລາວ່າ ພະສີອະລິຍະເມດໄຕເດ້ລະ ຊົງປາສາດເນາະ. ບໍ່ແມ່ນເພິ່ນເຄີຍເກີດເປັນປາສາດເດ້. ເພິ່ນເຄີຍເຮັດປາສາດຖວາຍກັບພະພຸດທະເຈົ້າ. ເກີດເປັນຄົນມາຍາມໃດກໍຊ່າງເຮັດປາສາດໃຫ້ ບາງຈັ່ງຊີ້. ຄຳວ່າປາສາດກໍບໍ່ແມ່ນວ່າແຕ່ຊິເຮັດບັກໃຫຍ່ຕາມເຮົາເຂົ້າໃຈດອກ. ເຮັດກຸຕິຫຼັງໜຶ່ງໃຫ້ນ້ອຍໆຈັ່ງຊີ້ກໍໄດ້ ເຂົ້າໃຈບໍ່ລະ? ນີ້ແຫຼະ ມັນເລີຍສະສົມແນວນີ້ມາຫຼາຍ ເພິ່ນກໍເລີຍໄດ້ຊົງປາສາດ. ຄູ່ບາລະມີເພິ່ນເປັນຜູ້ມອບຜ້າກາສາວະພັດໃຫ້ ກໍຂຶ້ນໄປເທິງປາສາດ ໂກນຫົວ ແລ້ວປາສາດກໍພາລອຍໄປລົງໃນປ່າ ຈັ່ງຊັ້ນແຫຼະ. ເພິ່ນເຄີຍອະທິຖານປາສາດເຮັດເປັນເຮືອນເຖິງເຈັດຫຼັງພຸ້ນຕົວະ. ໂອ້ຍ ເວົ້າໄປຫຼາຍ ມັນເປັນເລື່ອງອະພິນິຫານຫຼາຍໂພດ ບໍ່ເວົ້າດອກນະ. ຈັ່ງຊັ້ນແຫຼະ ເພິ່ນລົງໄດ້ ເພິ່ນ 7 ມື້ໜຶ່ງເດ້ ເພິ່ນບັນລຸ ຮູ້ຈັກບໍ່ລະ? ນັ້ນແຫຼະ ເພິ່ນບັນລຸ 7 ມື້ໜຶ່ງ 7 ມື້ກໍສ້າງມາໂດນຄັກປານນີ້ 80 ອະສົງໄຂແສນກັບ. ເອີຍ ເຈັດກໍເຈັດເດີ ເກີດໂດນຄັກປານ. ຈັ່ງຊັ້ນແຫຼະ 7 ມື້ບັນລຸ. ພວກນີ້ຟັງການບັນລຸກໍຄືເກີດໂອພາດ ແສງສະຫວ່າງຈ້າຂຶ້ນ ແຜ່ນດິນໄຫວ ແຜ່ນດິນສະເທືອນກໍວ່າໄປ ໃນມື້ເພິ່ນບັນລຸນັ້ນແຫຼະ. ພວກທີ່ລໍຢູ່ແລ້ວນັບປະມານບໍ່ໄດ້ ຄົນນັບປະມານບໍ່ໄດ້ເດ້ ເຂົ້າໄປຟັງທຳເພິ່ນ. ເພິ່ນເທດສະໜາຄັ້ງແລກກໍບັນລຸທຳປະມານບໍ່ໄດ້ ບໍ່ຄືພຸດທະເຈົ້າເຮົາ. ພຸດທະເຈົ້າເຮົາຍັງປະມານໄດ້ຢູ່ ບັນລຸອະລະຫັນ 18 ໂກດ 180 ລ້ານ. ໂສດາ ສະກິທາຄາ ອັນນີ້ກໍຕ່າງຫາກໃນມື້ນັ້ນ. ແຕ່ວ່າສ່ວນມາກເທວະດາບັນລຸຫຼາຍກວ່າ. ເປັນຫຍັງເຂົາຄືບັນລຸ? ຄືເຮົາມາສັ່ງສົມໄວ້ດຽວນີ້ແຫຼະ. ໄດ້ຍິນໄດ້ຟັງໂດຍສຳມາທິດຖິດຽວນີ້ເດ້ ຈັ່ງຊິເປັນໄປໄດ້ເດີ. ເທວະດາອື່ນມີບໍ່? ມີ. ເທວະດາທີ່ເກີດຈາກສາສະໜາອື່ນໆ ມີ. ພວກລືສີຊີໄພ ເຂົາບຳເພັນຊານນັ້ນນີ້ ເຂົາກໍໄປເປັນເທວະດາພົມໄດ້ແມ່ນບໍ່ລະ? ບາງຄົນກໍຕາຍເພາະວ່າລະລຶກນຶກເຖິງ ເຄີຍຊ່ອຍເຫຼືອຜູ້ນັ້ນຜູ້ນີ້ ກໍເປັນເທວະດາໄດ້. ເປັນພູມເທວະດາມັ້ງ ລຸກະເທວະດາມັ້ງ ດ້ວຍອານິສົງການຮັກສາສິນຫ້າມັ້ງ ຊ່ວຍເຫຼືອຄົນມັ້ງນີ້ນັ້ນ ຈັ່ງຊັ້ນແຫຼະ. ແຕ່ວ່າບໍ່ເຂົ້າໃຈຄຳວ່າອະນິດຈັງ ທຸກຂັງ ອະນັດຕາ ບໍ່ໄດ້ຟັງຕົວນີ້ ຈັກບໍ່ລະ? ພວກເຮົາມັນຫຼາຍຄັກແລ້ວລະ ອັນວ່າໄດ້ຟັງຫັ້ນນະ ແຕ່ກໍຂໍໃຫ້ສັ່ງສົມໄວ້ ສັ່ງສົມໄວ້ ຊິພາເຮັດເບິດທຸກຢ່າງຢູ່ນີ້ ສ້າງສາສະນະວັດຖຸ ຫຼື ທໍລະນີສົງ ສ້າງໝູ່ນີ້ລະ ພວກວິຫານຕ່າງໆນີ້ ຄືທີ່ຢູ່ອາໄສນີ້ແຫຼະ ກຸຕິຕ່າງໆນີ້ ນີ້ກໍເປັນຮອງຮັບແລ້ວ ໃຫ້ທີ່ຢູ່ອາໄສກໍຂຶ້ນຊື່ວ່າໃຫ້ທຸກຢ່າງ ໄດ້ທຸກຢ່າງພ້ອມໃນນີ້. ບັດນີ້ເຮົາຍັງມາເສີມອີກ ສ້າງຖະໜົນ ບັດນີ້ໄດ້ຄວາມຮັບຄວາມສະດວກສະບາຍທາງກາຍ ນັ້ນແຫຼະ ໄດ້ຮັບຄວາມສະດວກສະບາຍ ເຮັດໂຮງທານອີກ ວ່າແຕ່ມີແຕ່ໃຜຂໍມາໃຫ້ໂລດເນາະ. ຈັ່ງຊີ້ແລ້ວ ໄປທາງໃດກໍບໍ່ອຶດຢູ່ອຶດກິນດອກ ເຮັດໂຮງທານພ້ອມ ກະເງິນຂອງທຸກໆຄົນທີ່ລວມມານັ້ນແຫຼະ. ພວກເຮົາທີ່ລວມມານີ້ ເລີຍບໍ່ຮູ້ຈັກວ່າກູໄດ້ອານິສົງຈາກໃສນໍ. ນັ້ນແຫຼະ ກໍນີ້ແຫຼະ ກໍເຮັດກະຈາຍອອກໄປ ກະຈາຍອອກໄປໃຫ້ທຸກຄົນ ເຮັດລອງໄວ້ໃຫ້. ແຕ່ວ່າຊິໂດຍລຳພັງຕົນເອງ ເຮົາບໍ່ເຂົ້າໃຈວິທີທຳ ມັນຈະມີແຕ່ທຳໄປຕາມພິທີຊື່ໆ ບໍ່ຄືວິທີທຳຂອງເຮົາເດ້. ມັນມີທຳໄປຕາມພິທີມັນຊື່ໆ ພວກອັນພາກັນເຮັດເອົາ ຂໍເອົາເດີ ບາດນີ້ໃຜຢາກໄດ້ຫຍັງ ອະທິຖານເອົາເດີເດ້ເນາະ. ເຮົາບໍ່ໄດ້ໃຫ້ຜູ້ໃດມາຂໍເດ້. ນັ້ນແຫຼະ ຈຶ່ງວ່າເນັ້ນຢ້ຳເຫຼືອເກີນ ທານເຖິງນິບພານໄດ້ກໍຍັງມີ ນັ້ນລະ. ປູກຕົ້ນໄມ້ກິນໄດ້ ໄວ້ແຕ່ແຈກເປັນທານ. ບໍ່ວ່າຟືນ ບໍ່ວ່າເຫັດທີ່ມັນເກີດຢູ່ນີ້ເອງ ໃຜຢາກໄດ້ກໍນຳໄປເອົາ ເຮົາບໍ່ໄດ້ຫວງ. ໝູ່ພະສົງທັງເບິດຢູ່ໃນນີ້ ທີ່ຄຸຍກັນແລ້ວນະ ແມ່ນຫຍັງກໍໂຍນໃຫ້ຫຼວງພໍ່ເບິດນັ້ນແຫຼະ. ໂອ້ຍ ເຮົາກໍຕັດສິນໃຈເອົາຜູ້ດຽວຕົວະ ໃຜຢາກໄດ້ຫຍັງກໍຂໍຫຍັງກໍໃຫ້ໄດ້ຕົວະ ມາຖາມກັນເຮັດຫຍັງສາມສີ່ອົງເນາະ. ຈັ່ງຊັ້ນແຫຼະ ຄືວ່າຕົ້ນໄມ້ທຸກຢ່າງນີ້ ຂອງກິນນັ້ນນະ ບໍ່ຕ້ອງຂໍ ເອົາໄປເລີຍ ເພາະວ່າເຈດຕະນາເຮົາປູກໄວ້ເປັນທານນີ້. ບັດນີ້ອານິສົງຂອງພວກມາປູກມາເຮັດນຳກັນ ບັດນີ້ພວກເຈົ້າບໍ່ອຶດຢູ່ບໍ່ອຶດກິນດອກ ຖ້າພວກເຈົ້າເກີດອີກ. ແລ້ວຕາສິນເກີດອີກຈັ່ງຊີ້ກໍບໍ່ອຶດຢູ່ບໍ່ອຶດກິນ ເປັນມົດແດງ. ເອົາບໍ່ ຕາສິນ ເຈົ້າກໍເຝົ້າຕົ້ນໝາກມ່ວງໄວ້ຫັ້ນແຫຼະ ບໍ່ອຶດ ອາກລາກ ເປັນມົດແດງເຝົ້າໝາກມ່ວງເອົາເດີ. ຫຼືຊິເປັນຫຍັງ ແມງມຸມບໍ ຫຼືຊິເອົາເປັນປວກເປັນຫຍັງໄປຊັ້ນບໍ? ໄດ້ມີແຕ່ເຈົ້າຂອງເຮັດໄວ້ເບິດນັ້ນແຫຼະ ມັນຈັ່ງໄດ້ຮອງຮັບມາຈັ່ງຊີ້. ບໍ່ຢາກໄດ້ຫັ້ນໄດ້ ນັ້ນແຫຼະ ຈັ່ງວ່າພາທຸກໆຄົນເຮັດມານີ້ ຢ່າຫວັງຜົນໃນທານ ຢ່າມີຄວາມຄິດຈິດຜູກພັນໃນຜົນແຫ່ງທານ ວ່າກູຊິໄດ້ແບບນັ້ນແບບນີ້ ຕາມທີ່ໄດ້ຍິນໄດ້ຟັງມາ. ບໍ່ ຢ່າໄປສັ່ງສົມຄວາມເປັນເສດຖີອັນນັ້ນອັນນີ້ເຖາະ ຢ່າໄປສັ່ງສົມຄວາມໄດ້ດີມີເປັນ ບໍ່ເອົາ ຕັດຢ່າງດຽວເລີຍ ຄືວ່າເໝືອນກັບວ່າເຮົາຊິນິບພານດຽວນີ້ ຂະນະນີ້ ຊາດນີ້ ຮູ້ຈັກບໍ່? ນີ້ແຫຼະ ຈັ່ງວ່າໃຫ້ມັນມຸ່ງຕົງໃສ່ຕົງນີ້ໂລດ ວ່າບໍ່ ບອກວ່າຢ່າໄປຫາຂໍເດີ. ໃນຄຳສອນພຸດທະເຈົ້າເພິ່ນກໍບໍ່ໄດ້ໃຫ້ຂໍເດ້ລະ. ແຕ່ວ່າຄຳວ່າອະທິຖານບາລະມີ ກໍແປວ່າຕັ້ງໃຈມຸ່ງໝັ້ນສູ່ຈຸດໝາຍທີ່ປາດຖະໜາ ອັນນັ້ນກໍຕ່າງຫາກເດ້. ຫາກບໍ່ແມ່ນຂໍລ່ຳຂໍລວຍເດ້. ພວກຂໍ ເວລາຂໍມັນກະ ຖ້າມັນສັ່ງສົມພໍທີ່ຊິເປັນໄດ້ ມັນຈັ່ງເປັນເດ້. ຄືພະສີວາລີຈັ່ງຊີ້ ເພິ່ນເປັນຄົນທຸກຄົນຍາກ ໄດ້ຮັງມິ້ມຮັງເຜິ້ງມາຮັງໜຶ່ງນັ້ນແຫຼະ. ເປັນຄົນຫາຂອງປ່າຂາຍແລກເຂົ້າກິນ ໃນສະໄໝນັ້ນ ສະໄໝພະພຸດທະເຈົ້າວິປັດສີ ເປັນຄົນທຸກ. ພໍດີເຂົາເຈົ້າເຮັດທິສະທານ ປະຊາຊົນຊາວເມືອງກັບພະລາຊາແຂ່ງກັນໃຫ້ທານກັບພຸດທະເຈົ້າວິປັດສີ. ຊ້າງມີ 100 ໂຕ ປະຊາຊົນກໍມີ ອີ່ຫຍັງອີ່ຫຍັງກໍມີ ມາຂາດຢູ່ອັນດຽວ ຮັງມິ້ມ ບາດນີ້ ຈັກບໍ່ລະ? ມັນບໍ່ແມ່ນໜ້າເຜິ້ງໜ້າມິ້ມ ໜ້ານັ້ນ ບາດນີ້. ແຕ່ວ່ານາຍອັນນີ້ໄດ້ມາພໍດີນີ້ ນາຍທຸກຂະຕະສີວາລີນີ້ ໃນສະໄໝນັ້ນ ເຂົາມາຂໍຊື້ເປັນພັນ ໂອ້ໂຫ ມັນແປກປະຫຼາດ ມັນບໍ່ເຄີຍມີລາຄາປານນີ້ ແມ່ນບໍ່ລະ? ນັ້ນແຫຼະ ຈັ່ງຖາມເຂົາວ່າ ເຂົາເຮັດອີ່ຫຍັງກັນນະ? ເຂົາບອກວ່າ ໂອ້ຍ ປະຊາຊົນຊາວເມືອງກັບພະລາຊາແຂ່ງທານກັນຕົວະ ມີພະພຸດທະເຈົ້າເປັນປະທານ ແລ້ວມີພະສົງຈຳນວນແສນ. ນັ້ນແຫຼະ ເຮັດຈັ່ງໃດນໍ? ໂອ້ ເຮົາເປັນຄົນທຸກຄົນຍາກ ກໍເລີຍໄປໃຫ້ທານດ້ວຍການຫວັງ ຮູ້ຈັກບໍ່ນີ້? ຂໍກໍໄປເກີດຕົວະ ຈັກວ່ານີ້ ກໍຂຶ້ນວ່າ ຄຳວ່າທຸກຍາກລຳບາກຢ່າມີກັບຜູ້ຂ້າເດີ ກໍນ້ອມຮັງເຜິ້ງນັ້ນ ຮັງເຜິ້ງມີນ້ຳເດ້ ບໍ່ແມ່ນຮັງເຜິ້ງເຂົາພວກນັ້ນ ຮັງເຜິ້ງພວກນັ້ນມີແຕ່ຂີ້ສູດ ມີແຕ່ຂີ້ສູດ ຄືໄຂນີ້ແຫຼະເນາະ ຕາສິນ ບໍ່ແມ່ນຮັງເຜິ້ງເຂົາອີອັນເພດເດ້. ນັ້ນແຫຼະ ຖ້າເພິ່ນປາດຖະໜາໃນຕອນນັ້ນ ເຂົ້າໃຈບໍ່? ຖ້າເພິ່ນປາດຖະໜາວ່າ ຂໍຜົນທານຂອງຂ້າພະເຈົ້ານີ້ ທີ່ໄດ້ທານໃນອົງສຳມາສຳພຸດທະເຈົ້າ ຕະຫຼອດທັງໝູ່ພິກສຸສົງທັງຫຼາຍເຫຼົ່ານີ້ ເມື່ອພະຄຸນເຈົ້າທັງຫຼາຍໄດ້ເຫັນດວງຕາເຫັນທຳເຊັ່ນໃດ ຂໍຂ້າພະເຈົ້າເປັນຜູ້ໄດ້ຮູ້ທຳເຊັ່ນນັ້ນເຖີດ ກໍໄດ້ຊາດນັ້ນເດ້ ຮູ້ຈັກບໍ່ລະ? ອັນນີ້ຂຶ້ນວ່າເກີດພົບໃດຊາດໃດ ຄຳວ່າບໍ່ມີ ຄຳວ່າທຸກຍາກລຳບາກ ຢ່າໃຫ້ມີແກ່ຜູ້ຂ້າເດີ ນີ້ມັນສົມບູນມູນພ້ອມ ມັນກໍເປັນໄປນີ້ ເຫັນບໍ່ລະ? ກໍເລີຍຕ້ອງເກີດຍາວໆນີ້ ນີ້ແຫຼະເປັນຫຍັງຄືວ່າບໍ່ໃຫ້ຂໍ ບໍ່ໃຫ້ຂໍ ແຕ່ຂໍມັນກໍໄດ້ອີ່ຫຼີ ຫາກບໍ່ແມ່ນໄດ້ຊາດນີ້ເດ້ ກໍສົມຄວນແກ່ເຫດ ຮູ້ຈັກຄຳວ່າເຫດບໍ່? ເຫດໜຶ່ງ ພະພຸດທະເຈົ້າບໍລິສຸດຂະໜາດໃດແລ້ວ ເຫດສອງ ພະອະລິຍະສົງສາວົກເປັນແສນ ມີແຕ່ອະລະຫັນເບິດ ນັ້ນ ຈັ່ງຊັ້ນຕົວະ. ອັນເຮົານັ້ນແມ່ນອີ່ຫຍັງບຸແລ້ວ ນຳຕົ້ນໄມ້ກໍໄປຫາຂໍ ຂໍນຳເຫງົ້າໄມ້ ຂໍນຳເຫງົ້າກ້ວຍ ຂໍນຳຂີ້ຄັນຄາກ ຄາງຄົກເນາະ ຂໍນຳກົບ ຂໍນຳງູ ໂອ້ ສາລະພັດ ຂໍນຳເຕົ່າຈັ່ງຊີ້ແໝ ຂໍນຳຊ້າງ ຂໍນຳມ້າ ໄປທົ່ວທີບນັ້ນແຫຼະ. ທຸກຢ່າງມັນກໍສົມແກ່ເຫດ ມັນຊິເປັນໄປນັ້ນແຫຼະ ທຸກຢ່າງມັນມີເຫດ. ບັດນີ້ເພິ່ນກໍລວຍມາທຸກຊາດເດ້ນັ້ນ ພະສີວະລີວ່າ ຫຼັງຈາກຊາດນັ້ນລວຍມາທຸກຊາດ ຈົນວ່າມາຊາດສຸດທ້າຍ ມັນມີກຳອັນໜຶ່ງຊື່ດອກ ຈັ່ງມາຢູ່ໃນທ້ອງແມ່ 7 ປີນັ້ນ ນັ້ນແຫຼ້ວ ບາດສຸດທ້າຍ ພະສາລີບຸດໄດ້ນຳເອົາຢູ່ຕະຫຼອດ ພະສາລີບຸດຕົວະໄປໂປດເອົາ ອອກມາໄດ້ 7 ມື້ ກໍຄົນມັນຢູ່ໃນທ້ອງ 7 ປີແລ້ວເນາະ ອອກມາໄດ້ 7 ມື້ ເຂົາເຈົ້າເອົານອນໄວ້ກະດົງ ບັດຫຼຽວເບິ່ງແມ່ນຂ້າງເບິ່ງພະສາລີບຸດ ພະສາລີບຸດກໍເລີຍຖາມ ເປັນຈັ່ງໃດ ຢູ່ໃນທ້ອງແມ່ສະບາຍດີບໍ່? ສະບາຍກັບຜີບໍ ວ່າຊັ້ນ. ພະສີວະລີວ່າ ມັນຢູ່ໃນໂລກຄັນທັບກຸມພີຢູ່ຫັ້ນ ຫຼືວ່າເປັນທຸກຊິຕາຍ ວ່າຊັ້ນ. ເພິ່ນກໍຍິ້ມຕົວະ ພະສາລີບຸດເລີຍຍິ້ມ. ຜູ້ແມ່ເພິ່ນນະ ນາງຫຍັງລະ ລືມຊື່ແລ້ວ. ໂອ້ ລູກຜູ້ຂ້າຄືຊິມີບຸນເນາະ. ມີບຸນວ່າ. ພະຄຸນເຈົ້າເວົ້າອີ່ຫຍັງກັບລູກຜູ້ຂ້າ ວ່າຢາກບວດວ່າຊັ້ນ. ບໍ່ໄດ້ວ່າຈັກເມັດເດ້ ບໍ່ໄດ້ວ່າຈັ່ງຊັ້ນຈັກເມັດເດ້ນີ້. ໂອ້ ລູກເຈົ້າເປັນຄົນມີບຸນນີ້ ເຫັນບໍ່ນີ້ ປາກເວົ້າຂຶ້ນຄຳແລກບອກວ່າ ຜູ້ຂ້າຢາກບວດວ່າຊັ້ນ. ເອົ້າ ບວດກໍບວດຕົວະ ແມ່ກໍໄດ້ ນີ້ ກໍຈັ່ງຊັ້ນຕົວະ ບໍ່ເຫັນວ່າຊິວ່າຕົວະເນາະ. ບວດອີ່ຫຼີ ນີ້ ກໍບໍ່ດົນບໍ່ນານ ເພິ່ນກໍບັນລຸອະລະຫັນເດ້ລະ ເນນສີວະລີ. ນັ້ນແຫຼະ ຈັ່ງວ່າ ແມ່ນພວກເຈົ້າຊິລວຍທຸກຊາດກໍຊ່າງ ພວກເຈົ້າກໍທຸກທຸກຊາດທີ່ເກີດນັ້ນແຫຼະ. ແມ່ນບໍ່ແທັກຊີ? ເຈົ້າຟ້າມະຫາກະສັດເຮົາກໍວ່າຍົກຍ້ອງເປັນທີໜຶ່ງ ວ່າລວຍສຸດແລ້ວເນາະ ປ່ວຍຄືເກົ່າ ແມ່ນບໍ່? ຕ້ອງພັດພາກຈາກສິ່ງອັນເປັນທີ່ຮັກ ຄືມານດາບິດາ ສາມີພັນລະຍາ ລູກຫຼານເຫຼນຫຼອນ ແມ້ກະທັ່ງຊັບສິນທີ່ອັນເປັນທີ່ຮັກຄືເກົ່າ ສຸດທ້າຍກໍຕາຍຄືເກົ່າເນາະ. ນັ້ນແລ້ວ ຈັ່ງວ່າຄວາມເກີດຂອງພວກເຮົາເດີນທາງເຂົ້າສູ່ຈຸດໝາຍດຽວກັນ ຕາຍ. ນັ້ນແລ້ວ ຈັ່ງຊັ້ນຕົວະ ຈັ່ງວ່າບໍ່ຢາກໃຫ້ໄປຂໍນັ້ນຂໍນີ້ ອັນຄືພວກເຮົາຂໍຢູ່ເລື້ອຍໆ ມັນບໍ່ໄດ້ຊ້ຳ ມັນຕັດທາງບຸນ ຕັດຄວາມສະຫງົບ ຕັດທານເພີ່ມທຸກ ທີ່ຜູ້ໃດທານແລ້ວຂໍນັ້ນຂໍນີ້ ເປັນນັ້ນເປັນນີ້ ໄດ້ນັ້ນໄດ້ນີ້ນັ້ນ ເລີຍເອີ້ນວ່າທານເພີ່ມທຸກ ບຸນເພີ່ມບາບ. ໃຊ້ຊື່ຄຳວ່າບຸນ ໄປທຳບຸນກະຖິນກັບເພິ່ນ ໄປເຮັດບຸນຜ້າປ່າກັບເພິ່ນເນາະ. ບາດໄປທານແລ້ວຂໍນັ້ນຂໍນີ້ຕະພຶດຕະພື ແລ້ວຊຸມື້ນີ້ບຸນປະກອບມີແຕ່ບຸນເມົາບຸນບາບ ລົງທຶນຊື້ນະລົກຊ້ຳ ທີ່ພາກັນເຮັດຢູ່ນັ້ນນະ. ກະຖິນຜ້າປ່າ ຈ້າງໜັງຈ້າງໝໍລຳ ມະຫໍລະສົບຄົບງານ ຕີກັນຂ້າກັນ ມີລົດແຫ່ລົດຫອນ ແມ່ນບໍ່ລະ? ຈັ່ງຊັ້ນແຫຼ້ວ ຂອງເຮົາບໍ່ໄດ້ມີເດ້ ເຂົາຊິເຮັດນັ້ນໜີໄກໆ. ແຕ່ວ່າບຸນບວດ ບວດລູກບວດຫຼານ ທຳບຸນໃຫ້ແມ່ມັນຕົວະ. ສົມມຸດວ່າແມ່ມັນຕາຍເນາະ ທຳບຸນຫາແມ່ມັນ ໂອ້ຍ ດີໃຈຫຼາຍ. ເຮົາລ້ຽງຫຼານມານີ້ພໍດີແຫຼະເນາະ ມັນໄດ້ບວດໃຫ້ແມ່ມັນວ່າຊັ້ນ ເອົາເຕັມທີ່ເລີຍເຮົາ ຈ້າງໝໍລຳ 300,000 ເຫຼົ້າເບິດອີກ 150,000 ຄ່າງົວອີກ 100,000 ໃສ່ຊອງພະ 100 ເປັນຕາໄດ້ຢູ່ບໍ່ລະບາດນີ້? ເທົ່ານັ້ນຕົວະ ບໍ່ຕ້ອງມາໃສ່ໃຫ້ເຮົາດອກ ເຮົາຊິໄປໃສ່ໃຫ້ຄືນຊ້ຳ. ງານສົບທຸກງານເຮົາບໍ່ເຄີຍໄປເອົາເງິນດອກ ມີແຕ່ເອົາໃຫ້ເນາະ. ແຖມຊ້ຳບໍ່ໄດ້ສວດເດ້ ກຸສະລາ ເທດເອົາເລີຍ. ນີ້ລະບອກແບບນີ້ແຫຼະ ຊ່ອຍທຸກງານ. ບາດນີ້ຄິດວ່າຊິໄດ້ບຸນບໍ່? ອັນທີ່ວ່າບວດໃຫ້ຜູ້ນັ້ນ ບວດໃຫ້ຜູ້ນີ້ ບວດຈັກເຈັດມື້ນັ້ນແຫຼະ. ຂ້າງົວ ງົວມັນກໍໄປເອົາຂອງມັນແລ້ວເນາະ. ມັນບໍ່ແມ່ນແຕ່ງົວໂຕດຽວ ບໍ່ດີບໍ່ດີກໍພວກເປັດ ໄກ່ ຫອຍ ແຄງ ມະແລງພູ່ເນາະ ປານິນ ປາດຸກ ປາໝຶກ ເຕັມ ສັ່ງມາ ສັ່ງມາ ໝູເພີ່ມເຕີມອີກ ຈ້າງໜັງ ຈ້າງໝໍລຳ ລົດບັ້ມ ລົດຫອນອີກ ມັນທຳມະດາບໍ່? ຕີກັນ ຂ້າກັນໃນການໃນງານອີກ ກິນເຫຼົ້າເມົາຢາຜິດ ບາງງານກໍຕາຍໄປພ້ອມກໍມີເນາະ ຂຶ້ນໂລງຂຶ້ນສານຕໍ່ໄປອີກ ນັ້ນແຫຼະ. ທຳທານເພີ່ມທຸກ ທຳບຸນເພີ່ມບາບ ຈັ່ງຊັ້ນແຫຼະ ບວດເອົາບາບ. ຕີກັນຂ້າກັນ ແລ້ວກໍເປັນຄູ່ກໍລະນີກັນ ເປັນອາຄາດບາດໝາງກັນໄປເລີຍ ແມ່ນບໍ່ຊັ້ນ? ຈັ່ງຊັ້ນແຫຼະ ຫຼາຍຢ່າງຢູ່ເດີ ທີ່ຄົນເຮົາຄິດຄາດບໍ່ເຖິງ. ຖ້າບໍ່ເຮັດກໍຢ້ານມັນບໍ່ເຮັດຄືບ້ານຄືເມືອງ ຜິດບ້ານຜິດເມືອງເຂົາເນາະ ຢ້ານແຕ່ບໍ່ມີໜ້າມີຕາ. ຈັ່ງຊັ້ນແຫຼ້ວ ກໍບ້ານເມືອງລົງນະລົກເບິດ ກໍຊິໄປລົງນຳເຂົາຫັ້ນບໍ ອັນຜິດບ້ານຜິດເມືອງກໍເລີຍເນາະ ແມ່ນບໍ່ລະ? ເຮົາເຫັນຢູ່ດຽວນີ້ ບາງທີຄົນຕາຍແລ່ນເຂົ້າມາຫາເຮົາພີ້ ເອົ້າ ສູຄືບໍ່ເອົາຢູ່ພຸ້ນ? ໂອ້ໂຫ ພວກນັ້ນຊິໜັກກວ່າຜົມອີກ ມັນຍັງວ່າຢູ່. ບັດມຶງຕາຍແລ້ວ ມຶງຍັງຄິດອອກເນາະ ຈັ່ງຊັ້ນຕົວະ. ຫຼາຍຢ່າງທີ່ພວກເຮົາບໍ່ຮູ້ ແຕ່ວ່າມີໃຜກ້າເວົ້າປານໃດເດ ເຂົາຢ້ານຊັງເນາະ. ເຮົາບໍ່ໄດ້ຢ້ານໃດ ຖ້າຊັງກໍກິນຂີ້ດັງໃຫ້ເຮົາເບິ່ງເດ້ ຈັ່ງເອົາເນາະ. ຕາສິນລາວບໍ່ຊັງຈັກເທື່ອເດ້ ດ່າຫຍັງກໍຊ່າງ ເພາະຢ້ານ ລາວຢ້ານໄດ້ກິນຂີ້ດັງ. ເອົາ ແຕ່ວ່າຊັງເອົາກໍບໍ່ເຊື່ອຫັ້ນລະ ຕ້ອງກິນຂີ້ດັງສາກ່ອນ ຂ້ອຍຈັ່ງຊິເຊື່ອວ່າເຈົ້າຊັງຫັ້ນລະ. ຖ້າຄຽດຫຼາຍກໍໃຫ້ຜູກຄໍຕາຍໃຫ້ເບິ່ງເດ້ ຈັ່ງຊັ້ນລະ. ຈັ່ງວ່າ ຄຳວ່າກຸສົນນີ້ ຄືເຮົາເຫັນຕາມຄວາມເປັນຈິງ ມີຄວາມສະຫຼາດແຫຼມຄົມ ຮູ້ຜິດຮູ້ຖືກ ມອງການໄກອອກ ເຂົ້າໃຈບໍ່ລະ? ເອີ້ນກຸສົນ. ບຸນຄືຄວາມສະຫງົບເຢັນໃຈ ສະບາຍໃຈ ເຮັດແລ້ວກໍແຄ່ສະບາຍໃຈໃນຊົ່ວຄາວນັ້ນແຫຼະ ສະຫງົບໃຈໃນຊົ່ວຄາວ ໃນຂະນະຊົ່ວຄາວ. ແຕ່ວ່າຖ້າວ່າບຸນ ແລະ ກຸສົນພ້ອມ ຕ້ອງປະກອບກັນດ້ວຍກັບການຟັງທຳນີ້ ນີ້ຟັງຄວາມຈິງ. ທຳແປວ່າຄວາມຈິງ ເອົາຄວາມຈິງອອກມາຄຸຍ ອອກມາເວົ້າ ອອກມາບອກ ເລີຍເອີ້ນວ່າໄດ້ທັງບຸນ ໄດ້ທັງກຸສົນ ບາດນີ້ ແມ່ນບໍ່ລະ? ນັ້ນແຫຼະ ມັນກໍມອງອອກຕົວະ. ພວກເຈົ້າພິຈາລະນາຕາມເບິ່ງດູ ພວກວ່າບຸນບວດ ແລ້ວຈ້າງໜັງຈ້າງໝໍລຳ ຂ້າກັນບໍ່ເອົາ ຂ້າທຸກງານເລີຍ ແຕ່ໝໍລຳຂໍເຂົ້າກໍຍັງຂ້າກັນ ເຫັນບໍ່ ຕາສິນ ທຳມະດາບໍ່ເອົາ. ບັດນີ້ເຮັດກະຖິນຊັ້ນຈັ່ງຊີ້ ໂອ້ຍ ຈ້າງນັ້ນຈ້າງນີ້ອີກ ກຳມະການວັດກໍຄວບຄຸມເອົາເງິນວັດ ແມ່ນບໍ່ຊັ້ນ? ນັ້ນແຫຼະ ຢາກເວົ້າຢູ່ເດ້ ເລື່ອງວັດທຸກວັດນະ ຂຶ້ນຢູ່ກັບເຈົ້າອາວາດຜູ້ດຽວເທົ່ານັ້ນເດີ. ກຳມະການບໍ່ໄດ້ມີສິດຕັ້ງອີ່ຫຍັງ ຖ້າຊິຕັ້ງ ຕັ້ງຂຶ້ນສະເພາະການສະເພາະງານ ແລ້ວກໍເລີກ ບໍ່ແມ່ນຊິໄປຄວບຄຸມເງິນວັດ ຮູ້ຈັກບໍ່ລະ? ເພິ່ນເອົາໄວ້ແຕ່ສ້າງສາທາລະນະກຸສົນ ສາທາລະນະປະໂຫຍດເດ້. ຢາກເວົ້າຢູ່ນັ້ນແຫຼະ ມັນກໍຫຼາຍຂໍ້ຢູ່ ທີ່ ຖ້າຊິເວົ້າຕາມກົດໝາຍມັນກໍດີ ນັ້ນແຫຼະ ຢ່າໃຫ້ຜູ້ໃດມາຄວບຄຸມເດ້ ມັນເອົາໄປໃຊ້ຊື້ປຸ໋ຍຊື້ຫຍັງ ກິນເຫຼົ້າເມົາຢາທາງນອກເບິດເດີ. ມັນເປັນທຳມະດາເດ້ ມັນບໍ່ໄດ້ຈັກທີບຈັກແດນແມ່ງຫຍັງເດ້ຄົນເນາະ. ຊັ້ນແຫຼ້ວ ຜູ້ເພິ່ນເປັນຜູ້ປົກຄອງ ຫຼືເປັນຜູ້ເຈົ້າອາວາດຢູ່ໃນຫັ້ນ ເປັນຜູ້ມີສິດດູແລແຕ່ພຽງຜູ້ດຽວ ຈັກຕັ້ງຫຼືໄມ່ຕັ້ງກໍຊ່າງ ຂຶ້ນຢູ່ກັບເຈົ້າອາວາດ. ບຸກຄົນຜູ້ອື່ນໄມ່ມີສິດ ເພິ່ນກໍເອົາໄວ້ດູແລພິກສຸໄຂ້ ພິກສຸປ່ວຍມັ້ງ ໃຫ້ຄວາມອຳນວຍຄວາມສະດວກສະບາຍເມື່ອຂອງຂາດນັ້ນນີ້ມັ້ງ ຈັ່ງຊີ້ເດ້ລະ. ອັນໃດທີ່ມັນຈຳເປັນກໍຈັ່ງໃຊ້ ຫຼືສ້າງອັນໜຶ່ງທີ່ມັນເປັນປະໂຫຍດຕໍ່ມະຫາຊົນທັງຫຼາຍເດ້. ບໍ່ແມ່ນຊິເອົາຄົນມາຫຍຸມກັນກິນເດ້ບາດນີ້. ບາງຄົນເອົາເງິນວັດໄປອອກດອກເນາະ ບາງຄົນກໍໄປຊື້ຢູ່ຊື້ກິນເສີຍ ແລ້ວກໍຫາເລື່ອງໃສ່ທາງວັດເດ້ບາດນີ້ ກໍຜິດກັນເດ້ບາດນີ້. ຈັ່ງໃດເຂົາກໍໂຍນໂທດບາບໃສ່ວັດນັ້ນແຫຼະ ວ່າແຕ່ເຮັດຫຍັງເຂົ້າວັດໂລດ ບໍ່ໄດ້ວ່າຄົນຜູ້ນັ້ນເດ້. ໝາສີ່ແມ່ມຶງນີ້ ກໍຊິແມ່ນຕົວະ ພວກລູກໝາແລ້ວລະ ເລີຍໝາອີກຊ້ຳນະ ບໍ່ທຳມະດາ. ນັ້ນແຫຼະ ຟັງໄວ້ເດີ ອັນພວກໄດ້ປົກຄອງໝູ່ສົງທັງຫຼາຍກໍດີ ຢ່າໄປຕັ້ງ ເອົາໄປເອົາມາມັນມີອຳນາດ ມັນມີອິດທິພົນເໜືອເຈົ້າອາວາດ ເໜືອຜູ້ປົກຄອງສົງເດ້. ເອົາໄປມານີ້ຕ້ອງໄດ້ເຮັດນຳມັນ ແມ່ນບໍ່ລະ? ເອົາຫຍັງ ຍັງພໍເດ້ ມັນເວົ້າເນາະ. ຈັ່ງຊັ້ນແລ້ວ ເວລາໄດ້ເງິນມາຫຼາຍ ເພິ່ນກໍມານັບ ນັບໄປນັບມາກໍອັນນີ້ຈົ່ງໄວ້ນີ້ຊະ ອັນນີ້ຊະ ນີ້ເດ້ເນາະ. ຈ້າງ ກູບໍ່ໄດ້ນັບຂອງກູດອກ ກູເອົາອອກເບິດ. ນັ້ນແຫຼະ ເຮັດໃຫ້ມັນເປັນປະໂຫຍດ ຊຶ່ງເປັນປະໂຫຍດທີ່ເຂົາກໍຄາດບໍ່ເຖິງຊະດ້ວຍຊ້ຳໄປເດີ ທີ່ເຮົາເຮັດຢູ່ດຽວນີ້ກໍເລີຍ ຊື້ຕົ້ນໄມ້ມາປູກຈັ່ງຊີ້ ປູກຕົ້ນໄມ້ ຕົ້ນໄມ້ຄືຫົວໃຈຂອງໂລກເດີ ຕົ້ນໄມ້ນັ້ນ. ນີ້ອານິສົງທີ່ເພິ່ງຫາປະມານບໍ່ໄດ້ ໃນພະໄຕປິດົກເພິ່ນກໍກ່າວໄວ້ຄືກັນ ຫາປະມານບໍ່ໄດ້ ມີຫຍັງ ນີ້ແຫຼະ ສ້າງທໍລະນີແຫ່ງໝູ່ສົງ ອັນເປັນທີ່ຮອງຮັບ. ຄຳວ່າໝູ່ສົງຄືສົງເຄາະເດ້ ເປັນທີ່ຮອງຮັບສົງເຄາະທັງມະນຸດ ແລະ ອະມະນຸດທັງຫຼາຍ. ໝູ່ພິກສຸສົງກໍວ່າ ຄືມະນຸດ ອຸບາສົກ ອຸບາສິກາ ຜູ້ປະຕິບັດກໍວ່າ ອະມະນຸດກໍຄືຢ່າງອື່ນກໍມີ ຢ່າງເທວະດາ ອິນ ພົມ ແມ້ກະທັ່ງຕະຫຼອດທັງອັນພວກຜີ ພວກເປດ ສັດເດຍລະສານນີ້ ຮອງຮັບຈັ່ງຊີ້ເດ້. ນັ້ນແຫຼ້ວ ຈະວ່າເນັ້ນຢ້ຳໃຫ້ສະຫຼະຄວາມເຫັນແກ່ຕົວ ບໍ່ແມ່ນທຳເພື່ອຕົວ ເຂົ້າໃຈບໍ່ລະ? ມັນຊິໄປໃສ ກໍທຳເພື່ອຕົວນັ້ນແຫຼະ ແຕ່ວ່າໃຫ້ໝົດຕົວ ເຂົ້າໃຈບໍ່ລະ? ໃຫ້ໝົດຕົວ ໝົດຄວາມເຫັນແກ່ຕົວ ໃຫ້ເບິດອັດຕາຕົວຕົນເລີຍ. ວ່າບໍ່ໃຫ້ຂໍ ແມ່ນຂໍໄດ້ກໍເກີດເປັນທຸກຄືເກົ່ານັ້ນແຫຼະ. ພະສີວະລີແຕ່ລວຍມາກໍເຈັດພະພຸດທະເຈົ້າ ເອົ້າ ກໍບໍ່ທຸກທັງເຈັດພະພຸດທະເຈົ້າ ບໍ່ມາເກີດນຳກໍທຸກຄືເກົ່າຕົວະເນາະ. ມາຊາດສຸດທ້າຍຍັງມາເກີດຂົດຈ້ອງໆຢູ່ໃນທ້ອງແມ່ຕັ້ງ 7 ປີ 7 ມື້ພ້ອມ ນັ້ນ ຈັ່ງຊັ້ນແລ້ວ ອອກກໍມາລວຍຢູ່ ກໍຊິເອົາແຕ່ໝ່ອງລວຍນັ້ນເບາະ ໃຜກໍເລີຍ ຈັ່ງຊັ້ນເລີຍ. ກໍເບິ່ງຄວາມທຸກນະ ເປັນຫຍັງ ຕາຍແລ້ວເດ້ລະ ແມ່ນບໍ່ ຫຼືຍັງຢູ່ບໍ່? ຈັ່ງຊັ້ນແລ້ວ ແລ້ວຈຶ່ງຢາກໃຫ້ຄູ່ຄົນເຫັນໂທດແຫ່ງຄວາມເກີດ ເຫັນໂທດແຫ່ງຄວາມຢາກ ເຫັນໂທດແຫ່ງທຸກນັ້ນແຫຼະ ເຫັນໂທດອັນນີ້ ຈຶ່ງພະຍາຍາມເນັ້ນຢ້ຳໜັກໜາ ເພື່ອຜູ້ຟັງໃໝ່ຟັງເກົ່າກໍຊ່າງ ເວົ້າຢູ່ຈັ່ງຊີ້ແຫຼະ ແລ້ວກໍຄິດເອົານັ້ນລະເວີຍ ຫຼືບໍ່ມີສະໝອງ ບອກໃຜກໍເລີຍ. ຕັ້ງແຕ່ກີ້ມີແຕ່ຂໍກັບຂໍ ຂໍໄປເບິດຕະພຶດຕະພື ບາງຄົນບໍ່ໄດ້ທຳບຸນທຳທານອີ່ຫຍັງເນາະ ພຸ້ນເຫັນສານຜູ້ເຈົ້າຫໍຜູ້ຕາຂໍລະ ຍົກມືພະວໍຂຶ້ນຂໍລະ ສາທຸເດີ ຈັ່ງຊັ້ນຈັ່ງຊີ້ ໃຫ້ຜູ້ຂ້າໄປມາລ່ຳລວຍ ຄ້າຂາຍແນວນັ້ນຄ້າຂາຍແນວນີ້ ດຶງເອົາໃບໄມ້ຮາກໄມ້ໄປ ຈັ່ງຊັ້ນແລ້ວ ພໍດີເຂົ້າທາງຂອງພວກຂາຍຂອງເດ້ບັດນີ້ ທຳມະດາເດ້ ເອົານີ້ ມະຫານິຍົມ ເມດຕາມະຫານິຍົມ ຂາຍຂອງເດີ ວ່າຊັ້ນ ມັນບໍ່ເວົ້າບໍ ມັນເອົາຕົວນັ້ນໄປຂາຍ ຈັ່ງຊັ້ນແລ້ວ ເອົາອັນຂຽງງອງໆແງງຂີ້ຕົວະ ທຳທ່າເປົ່າປູດໆຢູ່ ມີແຕ່ລາຍຢູ່ໃນຫັ້ນ ຊິມີແມ່ຫຍັງ ລຸ້ນລວຍພັນລ້ານ ລຸ້ນລວຍບໍ່ເລີກ ກໍບໍ່ເລີກແລ້ວ ມັນໄດ້ຂາຍ ຜູ້ມັນຂາຍ ຜູ້ມັນຊື້ ມັນຊິໄດ້ຫາຫຍັງ ແລ້ວກໍຜ້ານັ້ນຜ້ານີ້ ຍັນນັ້ນຍັນນີ້ ສາລະພັດ ຮູບຂີ້ເຂັບ ຮູບແມງງອດ ເອົາແມ່ນອີ່ຫຼີເດ້ລະ ທີ່ເວົ້າມານີ້ບໍ່ໄດ້ເວົ້າຫຼິ້ນເດ້ນີ້ ແມ່ນບໍ່ຊັ້ນ? ເວລາເຂົາເຮັດບຸນກະຖິນບໍ ທີ່ມີທົ່ງນັ້ນທົ່ງນີ້ແໝ ຂີ້ເຂັບ ແມງງອດ ຮູບປາເນາະ ຮູບອີແຂ້ ພາກັນໄປບູຊາເອົາໄປເປັນສິລິມົງຄົນ ໄປເປັນປັກໄວ້ນຳຮ້ານຂາຍຂອງວ່າຊັ້ນ ຜ້ານັ້ນວ່າຂາຍໃຫ້ ແຂ້ນັ້ນບໍ? ມັນຊິກັດຫົວສູຕິ ລູກຂີ້ເຂັບມັນກໍເອົາໄປອີ່ຫຼີເດ້ບາດນີ້ ແມ່ນບໍ່ລະ? ລູກປາຕະພຽນນີ້ແໝ ລອງມອງກະສານໃສ່ໄວ້ເດ້ ລູກແຂ້ ກິນຫົວສູເດີ ລູກແຂ້ ລູກງູ ລູກນາກນັ້ນແຫຼະ ງູ ຈັ່ງຊັ້ນແຫຼະ ລູກແຂ້ ລູກງູ ລູກປາ ຂີ້ເຂັບ ແມງງອດ ອີ່ຫຍັງອີກຕາສິນ ກໍຈື່ບໍ່ໄດ້ ເຕົ່າເນາະ ໂອ້ຍ ມັນຍັງຊ້າ ເອົາໄປແມ່ ມັນຊິທັນເຂົາບໍ? ເຕົ່າອີກ ຊຸມື້ນີ້ເຂົາເຮັດອີ່ຫຍັງອອກມາຂາຍ ຄືຮູບມົດເອັກ ຊູເປີແມນ ອີ່ຫຍັງຫັ້ນແໝ ຄືບໍ່ເອົາມາເຮັດຂອງຂັງມາເນາະ ເຫັນເຂົາພາກັນບູຊາຢູ່ ນັ້ນກໍມີ ໂອ້ຍ ສາລະພັດເນາະ ຄົນເອີຍ ເປັນວຸ່ນເປັນວາຍ ຢ້ານແຕ່ບໍ່ລວຍ ຄົນຟັງແນວນີ້ເດ້ ບັນຍາຍໃຫ້ຟັງແນວນີ້ເດ້ ມັນຈັ່ງຊິເຂົ້າໃຈຄວາມຈິງໃນຊີວິດຈິງເຈົ້າຂອງເອງເດີ ແຕ່ໄປຟັງຜູ້ອື່ນເຂົາວ່າອີກແນວໜຶ່ງເດ້ ພວກໄປສັກນັ້ນສັກນີ້ ມັນກໍຄືກັນນັ້ນແຫຼະ ພວກລຸ້ນພີ່ສັກມາກ່ອນກໍຕາຍເບິດແລ້ວເດ້ລະ ເຫັນບໍ່? ຈັ່ງຊັ້ນແຫຼ້ວ ຫຼາຍຢ່າງຢູ່ທີ່ເຮົາບໍ່ເຂົ້າໃຈ ຄວາມຢາກ ທັງເບິດນີ້ລວບລວມຕົງຄວາມຢາກ ຢາກໄດ້ ຢາກດີ ຢາກມີ ຢາກເປັນ ລ່ຳລວຍ ມີອຳນາດ ຍົດຖາລະບັນດາສັກ ແມ່ນບໍ່ລະ? ຈຶ່ງໄປຫາເພິ່ງສິ່ງທັງຫຼາຍເຫຼົ່ານັ້ນ ເພິ່ງກໍເພິ່ງແຕ່ຄວາມຄິດນັ້ນແຫຼະ ບາດກາຍການກະທຳຈິງໆ ເຈົ້າຂອງກໍໄປທຳງານຮັບຈ້າງຢູ່ງອກໆຢູ່ ຜູ້ຂາຍຂອງກໍຫາຂອງດີໆຕົວມາຂາຍ ຜູ້ຂາຍກັບເຂົ້າກໍເຈົ້າຂອງເຮັດເອງເດ້ລະ ແມ່ນບໍ່ອີ່ປາ? ມຶງຂາຍອີ່ຫຍັງກໍ ກູກໍລືມລະ ຫຍັງ? ກວຍຈັບປາ ເຂົາບໍ່ໄດ້ເອົາປາເຮັດເດ້ ຊື່ມັນ ຫັງບໍ່ເປັນຕາກິນດອກ ເສກເວກຢູ່ ລາງເທື່ອກູກໍຢາກຮາກໃສ່ຢູ່ ອີ່ບອກ ປາກສວກລວກຢູ່ ປານໝາພັນລະເສຂຽວເນາະ ບໍ່ເປັນຕາກິນ ຈັ່ງຊັ້ນແຫຼ້ວ ກໍໄປຄູ່ກັນຄືອີບູດຸກ ບູທູດ ອັນນັ້ນ ບູດັອກກັນ ຄັກໆ ເຕະເສະ ເຕະເສະໄປນຳກັນ ອີໜຶ່ງເປັນອີເຕື່ອຍ ອີເຕື່ອຍເດ້ ຕາສິນ ເຈົ້າຄິດອອກບໍ່? ຄໍໂຕໆ ປາກເຕື່ອຍເຕະເສະຢູ່ ອີໜຶ່ງກໍປາກສວກລວກ ເອີຍ ຢາກອາຍຄົນເດ້ ມີນາງກວັກຢູ່ບໍ່ມຶງ? ມຶງເອົາຖິ້ມເບິດແລ້ວຫວາ? ຕັ້ງແຕ່ກີ້ຍາກນຳທັງນາງກວັກ ນ້ຳດົງ ນ້ຳແດງ ນ້ຳຂຽວ ເອີຍ ຈູດທູບຢູ່ວ່າຊັ້ນ ຫູດັງຫຶ່ງເບິດ ນັ້ນແຫຼ້ວ ກໍມາຟັງຈັ່ງຊີ້ ມັນກໍຖິ້ມ ມັນກໍບໍ່ໄດ້ຍາກ ມັນກໍບໍ່ໄດ້ເພີ່ມຄ່າໃຊ້ຈ່າຍຕົວະ ມຶງບໍ່ໄດ້ຊື້ເປັບຊີ ຫຼື ໂຄກເຄກອີ່ຫຍັງ ມຶງມາໃສ່ແມ່ນບໍ່? ຂວດລະ 10 ບາດ ຫຼືເທົ່າໃດລະບຸ ຊຸມື້ນີ້ ແພງແລ້ວລະຊຸມື້ນີ້ ນີ້ແຫຼ້ວ ກໍບໍ່ໄດ້ໄປຍາກນຳທູບນຳທຽນ ຍາກນຳອັນ ນ້ຳແດງ ນ້ຳຂຽວ ນ້ຳແຫຼ້ ແລ້ວກໍໄປຊື້ຕຸກກະຕູນອີ່ຫຍັງອີກບຸແລ້ວ ມາໃຫ້ມັນຫຼິ້ນ ກຸມານທອງ ກຸມານທອງວ່າຊັ້ນ ບັກມັນເປັນໂລກຂາດສານອາຫານ ບັກອັນນັ້ນນະ ອ່ອງປ່ອງອ່ອງແປ່ງຢູ່ນັ້ນນະ ຂີ້ໂພອອດຮອດຢູ່ ບໍ່ຄ່ອຍໄດ້ກິນເຂົ້າ ເຂົາເອົາມາເຮັດກຸມານທອງ ບັກໄຂ່ວ່າຕິ ໂອ້ຍ ໄຂ່ພໍ່ໄຂ່ແມ່ ວ່າເຂົາຕົວະຂາຍຂອງວ່າຈັກ ດຽວມັນຈະໄປເຮັດອີ່ຫຍັງໄດ້ ໂຕມັນເອງກໍບໍ່ອ້ວນທ້ວນສົມບູນຢູ່ເນາະ ໂຕມັນເອງກໍຫາກິນບໍ່ໄດ້ຢູ່ ຈ່ອຍຢູ່ ຂີ້ໂພອອດຮອດຢູ່. ໂອ້ຍ ແມ່ຕາຈຸ້ຍບໍ່ມາເວີຍ ເອົາໂຕນັ້ນຊິບໍ່ເປັນຕາສົມບູນກວ່າບໍ່? ເຮັດເອດເຮັດ ເອດເຮັດເນາະ ໃນລົດແທັກຊີ ໂຕນັ້ນສົມບູນຢູ່ເດ້. ໂອ້ຍ ຕ້ອງພໍ່ໃຫຍ່ນ້ອຍ ພໍ່ໃຫຍ່ນ້ອຍ ແມ່ໃຫຍ່ເລັກພຸ້ນເນາະ ໂຕນັ້ນຄືອັນນັ້ນ ໃຫ້ລາວເຮັດຈັ່ງຊີ້ ພໍ່ເລັກແມ່ນ້ອຍແຫຼະ ເອົາເຖິງກຸມານທອງແລະກຸມານຍິງໂລດ ເປັນຫຍັງ ເຖິງເປັນຕາຂາຍດີ ອັນນັ້ນສົມບູນ ເປັນຕາເອົາໄປເຮັດຢູ່ ເອົາໄປ ແຕ່ວ່າຕ້ອງເຮັດຮ້ານໃສ່ໜັກນັ້ນເດ້ ຕ້ອງເຮັດຮ້ານຢ່າງດີເດ້ ຕ້ອງເຮັດຢ່າງແຂງແຮງ ຕ້ອງໃສ່ເຫຼັກພຸ້ນເດ້ ຈັ່ງຊິຢູ່ ອ້ວນໃຫຍ່ສ່ຳໂອ່ງນີ້ເວີຍ. ຈັ່ງຊັ້ນແຫຼ້ວ ຖ້າໂຕຈັ່ງຊັ້ນເປັນຕາໄປເຮັດຢູ່ ອັນນັ້ນອີ່ຫຍັງ ບັກໄຂ່ວ່ານີ້ແໝ ຂີ້ໂພດຮອດຢູ່ ມັນເປັນໂລກຂາດສານອາຫານ ສົງໄສມັນຊິກິນເຂົ້າສານດຸ ຢ່າງົມງາຍ ບໍ່ມີຄຳວ່າສັກສິດນັ້ນ ຊິມີສິ່ງສັກສິດ ຊິມີເທວະດາອິນພົມດົນບັນດານນັ້ນ ທຸກຢ່າງມັນຕ້ອງມີເຫດ ມັນຈຶ່ງຊິເປັນໄປໄດ້. ເທວະດາເຂົາຊ່ອຍເຫຼືອເຮົາໄດ້ ແຕ່ວ່າເຮົາບໍ່ໄດ້ໄປຂໍກັບເຂົາ. ທຸກຢ່າງຕ້ອງມີເຫດສົມຄວນ ມັນຈຶ່ງຊິເພິ່ງພາອາໄສເຊິ່ງກັນແລະກັນໄດ້. ຄືເວລາເຮົາທຳບຸນທຳທານ ບໍ່ໃຫ້ຂໍ ບໍ່ໃຫ້ແລກ ແລ້ວກໍອຸທິດບຸນ ຜົນທານບຸນກຸສົນກຳດີນີ້ ເຖິງແດ່ສັບພະສັດທັງຫຼາຍໂລດ. ຜູ້ເຂົາຮັບໄດ້ ເຂົາກໍຮັບໄດ້ເຕັມໆ ຄືພາອຸທິດນີ້ນະ ເທວະດາຮັກສາຂ້າພະເຈົ້າກໍວ່າໄປ. ເມື່ອສົມຄວນແກ່ເຫດ ເຂົາມີກຳລັງຂອງເຂົາ ເຂົາກໍກັບມາຊ່ອຍເຮົາໄດ້ເອງ ແຕ່ວ່າເຮົາບໍ່ເຄີຍຂໍ. ຫຼາຍຢ່າງກໍຊ່ອຍຢູ່ດອກຄວາມຈິງ ແຕ່ວ່າຈະໄປເລັ່ງເອົາຜົນມັນ ມັນເລີຍເກີດກາຍເປັນຕັນຫາ ເກີດກາຍເປັນຄວາມຢາກ ເກີດກາຍເປັນອີ່ຫຍັງທີ່ກັ້ນໄວ້ນັ້ນເອງ ເປັນຕາຂ່າຍກັ້ນຊ້ຳ ຮູ້ຈັກບໍ່ລະ? ຄວາມຢາກເຈົ້າຂອງເອງ ແຕ່ວ່າເຮັດໄປເຖາະ ໄດ້ຫຍັງກໍໄດ້ໄປຕາຍແຫຼະ ເອົາໝ່ອງມັນສະຫຼຸບໂລດ ມີຫຍັງກໍມີໄປຕາຍນັ້ນແຫຼະເນາະ. ນັ້ນແຫຼະ ເຂົາຊ່ອຍເຫຼືອບໍ່? ຊ່ອຍ ແຕ່ວ່າຕົວເອງຕ້ອງໃຫ້ກ່ອນເດ້. ກໍຊິເວົ້າເລື່ອງຊ່ອຍນະ ຊ່ອຍບໍ່ຊ່ອຍ ເຮັດໄດ້ບໍ່ໄດ້. ແຕ່ວ່າມັນຂຶ້ນຢູ່ກັບເຫດເດ້. ຄືພະສີວະລີເພິ່ນລວຍນີ້ ພະພຸດທະເຈົ້າເດ້ ອັນເພິ່ນໃຫ້ທານ ປະກອບກັບເພິ່ນອະທິຖານຂໍ ແມ່ນບໍ່ລະ? ບັດນີ້ກໍເກີດບັກໂດນ ມັນບັກຫຼາຍຊາດພຸ້ນເດ້ ເສີໆ ມາເປັນພະສີວະລີນັ້ນນະ. ກໍຄິດເບິ່ງນະ ເຈັດພະພຸດທະເຈົ້າແໝ ໄລ່ມາ ທະວະວິປັດສີ ພະສິຂີ ພະກະກຸສັນໂທ ໂກນທັນຍະ ພະກັດສະປະ ພະໂຄຕະມະ ໄລ່ມາເບິ່ງຕິລະ ແມ່ນບໍ່ລະ? ພຸ້ນນະ ອຸ້ຍ ທຸກປານກູບໍ່ແມ່ງດອກ. ທຸກຮ່າງກາຍ ທຸກເຈັບ ທຸກປວດ ທຸກປ່ວຍ ທຸກພັດພາກ ສິ່ງທີ່ຮັກ ທຸກເພາະເປັນໂລກ ເຂົ້າໃຈບໍ່ນີ້? ອັນລວຍນັ້ນລວຍໄປເຖາະ ລວຍກໍປ່ວຍເໝືອນເດີມນັ້ນແຫຼະ ໃຜກໍດີ. ໄວ້ ທຽບລະພະຍະສະຫັງກວ່າຕົວະບາດນີ້ເນາະ. ມີຄົບເບິດເລີຍ ມີປາສາດສາມລະດູ ລອງຈາກພະພຸດທະເຈົ້າເລີຍເດ້ ຄວາມລ່ຳລວຍລາວນັ້ນ. ລາວກໍເຫັນຂ້າທາດບໍລິວານນອນ ນ້ຳລາຍເຫຍື້ອໂຢດໆ ປາແດກປາກົ້ນ ແຕ່ຫາງລະອີກໍນອນຕົດ ເປັນຕາໜ່າຍວ່າຊັ້ນ ແປກ ໂອ້ຍ ອີຫ່ານີ້ກໍຊິວ່າແນວນັ້ນລະເນາະ. ດູເອົາ ດູ ລາວກໍຍັງໜ່າຍ ລາວກໍຍັງເບື່ອ. ສຸກທີ່ສຸດກໍຄືການເສບກາມ ຈັກວ່າລະ ບັດນີ້ມັນຫາໝ່ອງທີ່ບໍ່ຕ້ອງມີອາໄສເພິ່ງພາສິ່ງເຫຼົ່ານີ້ ມີບໍ່ນໍນີ້ ນັ້ນລະ ລາວເລີຍທຸກ. ລາວເລີຍວ່າມັນເກີດຄວາມວຸ່ນວາຍ. ທຸກສິ່ງທຸກຢ່າງທີ່ມະນຸດທັງຫຼາຍສະແຫວງຫາ ເຮົາມີເບິດ ແຕ່ວ່າເປັນຫຍັງເຮົາກໍຍັງມີຄວາມກັງວົນ ແລະ ເຮົາຮ້ອນ ຍັງມີຄວາມທຸກຢູ່ນັ້ນ. ເດິກໆມາລາວຕື່ນຂຶ້ນມາຢູ່ຜູ້ດຽວລາວນັ້ນແຫຼະ ຫຼຽວເບິ່ງອີນີ້ກໍນອນອ້າປາກ ນ້ຳລາຍເຫຍື້ອໂຢດໆຢູ່. ອີກໜຶ່ງກໍເຮັດປາກຢູ່ ເຕື່ອຍເຕເສະລົງມາ ໂອ້ ໂກນເຕີເຕີດຢູ່. ອີກໜຶ່ງກໍປຣ ຕົດ ຫາງລະອີກໍອອດ ທຳມະດາບໍ່? ຊິໄວ້ລາວໜ່າຍຈັ່ງໃດ ມັນຫຼາຍປານນັ້ນ ກອງກັນເອເລຢູ່. ໂອ້ຍ ຄືພວກຮັ່ງເຫິງຮັ່ງ ມີແຕ່ຂີ້ສູດ. ມັນເປັນຄືໄຂ ແມ່ນແຕ່ສິນຈະຄິດອອກວ່າດຽວນີ້ ຄືໄຂນີ້ລະ. ໄປຂໍເບິ່ງນຳເຂົາເດີ ຖ້າວ່າບໍ່ແມ່ນ. ນັ້ນລະ ຫຼາຍຢ່າງ ເວົ້າມາເປັນຕາໜ່າຍວ່າຊັ້ນ. ເຖິງວ່າເຮົາເນັ້ນຢ້ຳ ທານກໍບໍ່ໃຫ້ຫວັງຜົນໃນທານ ບໍ່ໃຫ້ຂໍ ບໍ່ໃຫ້ຂໍເປັນຫຍັງເລີຍ. ເຮັດຄືເຮົາຊິນິບພານຊາດນີ້ ຕາຍຊາດນີ້ ນິບພານຊາດນີ້ ມັນຈັ່ງຊິເຖິງ. ປະເພດວ່າອະນາຄົດຕະການໂນ້ນເທີນຫັ້ນແລ້ວຄັກ ໄປຢ່າງໃຫຍ່ເລີຍ. ຢ່າໄປທານແບບມິດສາທິດຖິ ທານຫວັງຜົນ ຜູ້ໃດຄວາມຢາກໄດ້ ຢາກດີ ຢາກມີ ຢາກເປັນນັ້ນ ຢາກເປັນນີ້ ຢາກມີ ເປັນຜູ້ມີອຳນາດ ທານແບບສຳມາແໝ. ທານແບບໃຫ້ມັນເປັນກຸສົລະທານແໝ. ທານດ້ວຍຄວາມສະຫຼາດ ທານດ້ວຍຄວາມເຫັນໂທດ ທານດ້ວຍຄວາມເຫັນທຸກ ທານດ້ວຍຄວາມ ຫຼາຍໆຢ່າງທີ່ເຮັດໃຫ້ຕົວເອງພົ້ນ ນັ້ນແຫຼະ. ທີ່ພາທຸກຄົນເຮັດນີ້ນະ ຫຼາຍຄົນບໍ່ເຂົ້າໃຈດອກ ຄືພາສ້າງພະພຸດທະຮູບຈັ່ງຊີ້ ສ້າງເຮັດຫຍັງ? ບາງຄົນກໍເປັນຄົນພິກົງພິການເນາະ ກໍອາໄສອຳນາດການສ້າງເນື້ອໜັງມັງສາຂອງພະພຸດທະເຈົ້າ ເປັນມະຫາບຸລຸດທີ່ສົມບູນໂດຍປຸລິສະລັກຂະນະ ທັງ 30 ທັງ 80 ພຸ້ນລະ ບໍ່ວ່າແຕ່ສ່ຳນີ້ແຫຼະ ສັດປຸລິ ສັດຕະບຸລຸດເຈັດອີກ ຄົບ. ຫາກພວກເຈົ້າບໍ່ທັນໄດ້ເຖິງ ພວກເຈົ້າເກີດມາເປັນຄົນທີ່ມີຮູບຮ່າງກາຍສົມບູນ ບໍ່ພິການ ຈັກວ່າລະ ສ້າງພຸດທະຮູບກໍດີ ໃຫ້ທຳມະມື້ນີ້ແຫຼະ ເປັນຄົນມີສະຕິປັນຍາດີໄປໃນພາຍພາກໜ້າ ສ້າງຖະໜົນຫົນທາງດ້ວຍຄວາມສະດວກສະບາຍ ສ້າງວັດ ສ້າງທີ່ດິນວັດ ມື້ນີ້ໄດ້ທີ່ຢູ່ອາໄສ ຄືໄດ້ທຸກຢ່າງລະ ບັດນີ້ຮອງຮັບສັບພະທຸກຢ່າງຢູ່ໃນຫັ້ນ ນັ້ນແຫຼະ ເປັນທີ່ຮອງຮັບ. ສ້າງຕົ້ນໄມ້ ພວກເຈົ້າກໍໄດ້ໄປຢູ່ໃນສະຖານທີ່ອຸດົມສົມບູນ ບໍ່ອຶດໂດຍພືດພັນທັນຍາຫານ ແລະ ນ້ຳ ນີ້ ຂຸດບໍ່ບາດານພ້ອມ. ບັດນີ້ຕັ້ງໂຮງທົງໂຮງທານ ເດີນທາງໄປທາງໃດກໍສ້າງ ຄຳວ່າອົດຢາກບໍ່ມີ ນັ້ນແລ້ວ ແລ້ວກໍບໍ່ມີການຂໍອີກຕ່າງຫາກ ມັນເລີຍມີອານິສົງອັນຫາປະມານບໍ່ໄດ້. ຖ້າມີການຂໍມັນຫາປະມານໄດ້ເດ້ ເອີ້ນວ່າປຸນຍາພິສັງຂານ. ຄຳວ່າປຸນຍາພິສັງຂານ ບຸນເປັນເຄື່ອງປະດັບຕົກແຕ່ງໃຫ້ໄດ້ໃນສິ່ງທີ່ປາດຖະໜາຈິງ ແຕ່ວ່າໃນມາແລ້ວມັນກໍຕ້ອງເສື່ອມສະຫຼາຍຄືເກົ່າໄງ ແມ່ນບໍ່? ຈັ່ງຊັ້ນແຫຼະ ບຸນເປັນເຄື່ອງຕົກແຕ່ງໃຫ້ໄດ້ຕາມປາດຖະໜາຢູ່ ແຕ່ວ່າເຮົາຕ້ອງເບິ່ງເຫດແຫ່ງການໃຫ້ນຳເດ້ ແຫ່ງການຂໍນຳເດ້. ຊຸມື້ນີ້ ໂອ້ຍ ກໍຜູ້ໃດຊິເຂົ້ານິໂຣດສະມາບັດມາໃຫ້ເຮົາຂໍເນາະ ແມ່ນບໍ່ຊັ້ນ? ຂອງເຮົາກໍເຂົ້າບໍ່ເປັນ ເຮັດບໍ່ເປັນ ພວກມື້ນີ້ກໍຊິເປັນບໍ່ ບໍ່ເລີຍ ຕຸສຸເຕເສະຢູ່ນັ້ນ ຈັ່ງຊັ້ນແຫຼ້ວ ມັນຕ້ອງມີເຫດຕາ ຄືເຮົາກໍໄດ້ຍິນແຕ່ຕຳລາເນາະ ພະພຸດທະເຈົ້າອົງນັ້ນອອກຈາກສະມາບັດມາແລ້ວ ຖືວ່າພະໂພທິສັດ ໄປຂໍກໍຂໍໃຫ້ສຳເລັດປາດຖະໜາໂພທິຍານພຸ້ນເດ້ລະ ເພິ່ນບໍ່ໄດ້ໄປຂໍໃຫ້ລວຍແໝ ແມ່ນວ່າຈັ່ງຊັ້ນແຫຼ້ວ ມັນມີເຫດຈັ່ງໜຶ່ງ. ອັນນີ້ຄືວ່າພະປັດເຈກະພຸດທະເຈົ້າອອກຈາກສະມາບັດມາ ເພິ່ນກໍຊິໄປສົງເຄາະຜູ້ນັ້ນຜູ້ນີ້ເດ້ລະ ມັນກໍມີເຫດກ່ຽວກັນເດ້ຈັ່ງເປັນ ຄືຈັ່ງພະມະຫາກັດສະປະ ຊິໄປສົງເຄາະໃຫ້ກັບສອງຕາຍາຍເຖົ້າໆນັ້ນ ເຄີຍເປັນພໍ່ເປັນແມ່ເພິ່ນມາກ່ອນ ນີ້ມັນມີເຫດ ມັນບໍ່ແມ່ນວ່າໃຜຊິໄປຂໍໄດ້ທັງນັ້ນ ເຮົາກໍບໍ່ຮູ້ຄືວ່າລະເຫດໃດເນາະ. ສອງຕາຍາຍບໍ່ມີລູກເດ້ນັ້ນນະ ຢູ່ໃນໄລ່ຝ້າຍນັ້ນນະ ສອງຕາຍາຍເຖົ້າແລ້ວ ເພິ່ນກໍເຂົ້າສະມາບັດ ພະອິນໄປລັກເອົາກ່ອນ ຖ້ຽວທີສອງນາງຟ້າໄປຂໍ ດີດນິ້ວປິກ ບາດດຽວໜີຊ້ຳ ຖ້ຽວທີສາມເຮັດໄດ້ຈັ່ງໃດໄປ ຖ້ຽວທີສອງ ພະອິນໄປລັກ ອັງກູນເທບພະບຸດ ເຄີຍໃສ່ບາດພະໃນພຸດທະສາສະໜານີ້ແຫຼະ ເທື່ອດຽວເທົ່ານັ້ນ ຂຶ້ນໄປແສງສະຫວ່າງມັນແຈ້ງກວ່າກັນ ມັນໃຫຍ່ກວ່າ ພະອິນຢາກອາຍເຂົາ ໂອ້ ບໍ່ລອດອີກ ພະອິນນີ້ກໍໄດ້ ພະອິນຊຸມື້ນີ້ແຫຼະ ມີເມຍສາມພຸ້ນ ລາມົກເນາະ ນັ້ນແຫຼະ ພະອິນຢາກອາຍເຂົາ ເລີຍ ໂອ້ ເຮັດຈັ່ງໃດວະນະ ນັ້ນແຫຼະ ຈັ່ງວ່າມາ ວ່າພະກັດສະປະນີ້ ເພິ່ນຊິເຂົ້າສະມາບັດຂອງເພິ່ນເອງ ເພິ່ນຊິໄປສົງເຄາະເອົາສອງຕາຍາຍນັ້ນ ສອງຕາຍາຍນັ້ນເຄີຍເກີດເປັນພໍ່ເປັນແມ່ເພິ່ນ ເພິ່ນຊິສົງເຄາະນີ້ ມານດາບິດາທີ່ຍັງມີຊີວິດຢູ່ ສ່ວນມານດາບິດາ ໝາຍເຖິງຄົນລະຊາດເດ້ ເຂົ້າໃຈບໍ່? ແຕ່ວ່າຍັງເປັນມານດາບິດາຢູ່ ອັນມານດາບິດາຂອງເພິ່ນເອງຕາຍແລ້ວລະໃນຊາດນີ້ ເຂົ້າໃຈບໍ່ນີ້? ພຸ້ນເປັນມານດາບິດາໃນຊາດທີ່ແລ້ວພຸ້ນ ເພິ່ນໄປສົງເຄາະ ພະອິນນີ້ເລີຍມາລັກໃສ່ບາດ ເພື່ອຊິອະທິຖານຂໍໃຫ້ມີແສງສະຫວ່າງ ຫຼື ປະກາຍທີ່ອອກໃນໂຕນັ້ນນະ ໃຫ້ມັນຫຼາຍ ໃຫ້ມັນແຮງກວ່າອັງກູນເທບພະບຸດ ຫັ້ນແຫຼ້ວ ແຕ່ຈັ່ງຊີ້ ມັນຈັ່ງໄດ້ ອັນແນວຈັ່ງຊັ້ນເດີ ທຸກຢ່າງມີເຫດເດ້ ບໍ່ແມ່ນວ່າຊິຂໍຕະບຶດຕະເພີເອົາຕາມກິເລດຕັນຫາເຈົ້າຂອງ ແລ້ວຈັ່ງຊັ້ນແຫຼະ ມັນຫຼາຍອົງຢູ່ດອກ ທີ່ເຂົາເຈົ້າເຮັດກັນນັ້ນນະ ສ່ວນມາກກໍເພິ່ນຊິເວົ້າແຕ່ເລື່ອງພະປັດເຈກຫຼາຍກວ່າເນາະ ພະຊຸມື້ນີ້ກໍບໍ່ຈັກ ເຮົາບໍ່ຈັກ ອັນນັ້ນ ແຕ່ຊຸມື້ນີ້ຊິມີຊີວິດຢູ່ນັ້ນນະ ໄປຖາມເອົາຜູ້ໃດເປັນອະລະຫັນເຂົ້າໄດ້ບໍ່ໄດ້ ກໍເຂົ້າໃຫ້ແດ່ນະ ລະໄປຂໍ ເຮົາກໍບໍ່ໄດ້ຂໍ ມີແຕ່ເຮັດໄປເລື້ອຍໆ ຈັ່ງຊີ້ແຫຼະ ນັ້ນແຫຼະ. ທຸກຢ່າງມັນມີເຫດເດ້ ແຕ່ໃຫ້ເຫັນໂທດແຫ່ງການຂໍຊະເດີ ໃຜກໍດີ ເຫັນໂທດແຫ່ງການ ຄົນເຮົາຊິເປັນທຸກຢູ່ສອງຢ່າງ ທຸກກັບສິ່ງທີ່ຍັງໄມ່ມີ ແລ້ວກໍສະແຫວງຫາເນາະ ເມື່ອໄດ້ມາໄດ້ບັດນີ້ ທຸກກັບສິ່ງທີ່ມີ ເພາະຫວງແຫນ ບໍ່ຢາກໃຫ້ມັນພລັດ ມັນພາກ ມັນຈາກ ບໍ່ຢາກໃຫ້ມັນເສື່ອມສະຫຼາຍ ແມ່ນບໍ່? ແຕ່ທຳມະຊາດເສື່ອມສະຫຼາຍຄືເກົ່າ. ແຕ່ຢ່າລືມອັນໜຶ່ງເດີ ອັນນີ້ທຳນາຍຖືກຕ້ອງເບິດທຸກຢ່າງ ເຮົານີ້ ບໍ່ເຫຼືອບໍ່ລອດ ຄືທຸກຄົນເກີດມາຕາຍ ເກີດແຕ່ກ່ອນກໍຕາຍ ເກີດດຽວນີ້ກໍຕາຍ ຊິເກີດອີກຢູ່ທາງໜ້າກໍເກີດໄປຕາຍຄືເກົ່າ. ແມ່ນເຮົາຕາຍກ່ອນ ເຮົາບໍ່ເຫັນກໍຊ່າງ ຊິເກີດເທົ່າໃດລ້ານລ້ານຊາດອະສົງໄຂໄປຂ້າງໜ້າກໍຊ່າງ ກໍເກີດໄປຕາຍນັ້ນແຫຼະ. ເນຍ ທຳນາຍຖືກອັນດຽວນີ້ແຫຼະວະ ນອກນັ້ນບໍ່ຮູ້ຈັກ. ຈັ່ງຊັ້ນແຫຼະ ແລ້ວໃຫ້ເຫັນໂທດແຫ່ງຄວາມເກີດຊະ. ຄວາມເກີດເປັນທຸກ ທຸກເພາະວ່າຫິວ ຮ້ອນ ໜາວ ເຈັບ ໄຂ້ ໄດ້ປ່ວຍ. ແມ່ນບໍ່ລະ ພວກເຈົ້າໃສ່ເສື້ອກັນໜາວອຸຍຸອະຍະຢູ່ນີ້ ທຸກບໍ່ຊັ້ນ ຫຼືສຸກບໍ່? ຄືວ່າເຫັນຫ້າວ ຄືວ່າເຫັນດົງໆຢູ່ເນາະ ເປັນທຸກຕົວະ. ດຽວກໍຮ້ອນ ດຽວກໍໜາວ ດຽວກໍຫິວ ດຽວກໍຢຽບໜາມມີດບາດ ດຽວກໍເຈັບໄຂ້ ດຽວກໍປ່ວຍ ດຽວກໍໄປຄິດເຖິງບຸກຄົນອັນເປັນທີ່ຮັກ ບາດມັນຕາຍຈາກກັນນະ. ນັ້ນແຫຼະ ຈັ່ງຊີ້ແຫຼະ ນີ້ໃຫ້ເຫັນໂທດອັນນີ້ແມ. ພວກເຈົ້າຊິຮັກກັນສ່ຳໃດດຽວນີ້ ກອດກັນຢູ່ອ້ອມແຂນຄັກໆ ມັນກໍຕາຍຊັກດຶກໆເອົາ ຕໍ່ໜ້າຕໍ່ຕາຄືເກົ່າຕົວະເນາະ ແມ່ນບໍ່ລະ? ນີ້ເຫັນໂທດອັນນີ້ໄງ. ຫັ້ນແຫຼະ ໃຫ້ເຫັນ ໃຫ້ເປັນຄົນມີກຸສົນ ຄວາມຊານສະຫຼາດ ເຫັນຕາມຄວາມເປັນຈິງໄດ້. ຄຳວ່າກຸສົນນີ້ຄືເຫັນຕາມຄວາມເປັນຈິງໄດ້. ແຕ່ທຸກຄົນຢ່າງໜ້ອຍໆ ແວ່ນສ່ອງທຳ ແວ່ນສ່ອງທຳ ພວກເຈົ້າມີແນວຕວດສອບເຈົ້າຂອງບໍ່ ວ່າເຈົ້າຂອງຊິພົ້ນຈາກອະບາຍະພູມ ມີຫຼືຍັງ? ມີຄວາມເຫັນຕົງຫຼືຍັງ? ມີຄວາມເຫັນຈິງຫຼືຍັງ? ບໍ່ໄດ້ແມ່ນຢ້ານເຢ້ນອີ່ຫຍັງທີ່ວ່າຕ້ອງຫູທິບຕາທິບເດ້. ມີຄວາມໝັ້ນໃຈຢູ່ວ່າກູເຖິງພະລັດຕະນະໄຕ ເຂົ້າໃຈບໍ່ລະ? ຄຳວ່າເຖິງພະພຸດທະເຈົ້າເປັນທີ່ເພິ່ງ ເນຍ ໝາຍເຖິງອາໄສຄວາມຮູ້ຂອງພະພຸດທະເຈົ້ານັ້ນແຫຼະ ມາກະທຳຕາມ ເລີຍເອີ້ນວ່າເດີນຕາມຄວາມຮູ້ທີ່ເພິ່ນໃຫ້ເຮັດໄວ້ ເລີຍເອີ້ນວ່າເດີນຕາມທຳ ຕາມຄວາມເປັນຈິງ ເພິ່ງພະພຸດນະ ເພິ່ງພະທຳ ເພິ່ງພະສົງ ສົງສາວົກຜູ້ປະຕິບັດດີປະຕິບັດຊອບ. ພວກເຈົ້າໄດ້ຮັບຄຳແນະນຳຈາກໃຜ ກໍເປັນເຄື່ອງລະລຶກນຶກເຖິງວ່າເປັນຄູເປັນອາຈານນັ້ນຈັ່ງຊັ້ນ. ແລ້ວກໍຄຳວ່າເພິ່ງພະພຸດທະເຈົ້າ ໝາຍເຖິງຄວາມຮູ້ທັງຫຼາຍແຫຼະ ຍອດແຫ່ງຄວາມຮູ້ເດ້ ຄຳວ່າພຸດທະເຈົ້າ ຮູ້ຈັກບໍ່? ທີ່ເພິ່ນນຳອອກມາສະແດງໄວ້ ເລີຍເອີ້ນທຳ ແລ້ວກໍເດີນຕາມຄວາມເປັນຈິງທີ່ພະອົງສະແດງນັ້ນ. ບັດນີ້ພະສົງສາວົກຜູ້ເພິ່ນປະຕິບັດດີປະຕິບັດຊອບ ເວົ້າຕາມແຕ່ລະ ບຸລຸດແປດຄູ່ ສີ່ຄູ່ ຫຍັງກໍວ່າໄປ ບໍ່ວ່າດອກ. ບາງໃດເພິ່ນວ່າດີກໍດີໄປນຳເພິ່ນໂລດນະ ບາງເພິ່ນສອນຕົງໆນັ້ນນະ. ນັ້ນແຫຼະ ຮູ້ຈັກແວ່ນສ່ອງທຳບໍ່ບາດນີ້? ແວ່ນສ່ອງຄວາມຈິງທີ່ສະທ້ອນກັບເຂົ້າມາໃຫ້ເຫັນຄວາມຈິງໃນຕົນເອງ. ຕອນນີ້ເຮົາມີຫຍັງ? ເຮົາມີສະເພາະພະລັດຕະນະໄຕເທົ່ານັ້ນ ຢ່າງອື່ນໄມ່ສົນໃຈທີ່ຈະເພິ່ງ ບໍ່ມີການຂໍຈາກສິ່ງອື່ນເລີຍ. ບໍ່ຂໍຈາກໃດໆເລີຍ ບໍ່ວ່າແຕ່ພະພຸດທະເຈົ້າ ບໍ່ຂໍຢູ່ແລ້ວ ຮູ້ຈັກບໍ່ລະ? ນັ້ນແຫຼະ ໝັ້ນໃຈວ່າມີສະເພາະພຸດທຳສົງກໍໄດ້ນີ້ ເຫັນບໍ່ນີ້? ເຢ ເກຈິ ປານະພູຕາຕິ ຕະຖາວາ ຖາວະຣານະວະເສສາ ທີຄາວາເຢ ມະຫັນຕາວາ ມັດຊິມາ ລາຊະການະທູລາ ບຸກຄົນທັງຫຼາຍເຫຼົ່າໃດກໍຊ່າງ ເມື່ອເຖິງພະລັດຕະນະໄຕ ມີທີ່ເພິ່ງຄືພະລັດຕະນະໄຕເທົ່ານັ້ນ. ເມື່ອເຂົາແຕກກາຍທຳລາຍຂັນ ຍ່ອມມີຄະຕິທາງໄປມະນຸດ ແລະ ເທວະດາເທົ່ານັ້ນ ເຂົ້າໃຈບໍ່ລະ? ເອົາທໍ່ນີ້ ພຸດທັງ ສະລະນັງ ຄະຕາເສ ນະເຕ ຂະມິດສະຕິ ອະປາຍະພູມິງ ປະຫາຍະ ມະນຸດສັງ ເທຫັງ ເທວະກາຍັງ ປະລິປຸເຣສະຕາຕິ ນີ້. ໂອ້ ແປຢ້ານແຕ່ເຂົາບໍ່ເຂົ້າໃຈ ແລ້ວເບິ່ງແລ້ວຊຶ້ງລຶ້ງຢູ່ ບໍ່ມີສະໝອງຈັກຄົນໄປກັນເນາະ ຢ້ານແຕ່ເຂົາບໍ່ເຂົ້າໃຈ ເອົາວ່າຊັ້ນ. ໂອ້ຍ ພໍສ່ຳນັ້ນແຫຼະ ນັ້ນແລ້ວ ປານະພູຕາຕິ ຕະຖາວາ ຖາວະຣາ ມື້ນີ້ ນັ້ນແຫຼະ ເຮົາເພິ່ງຈຸດດຽວແລ້ວ ນີ້ທຳຄວາມເຫັນຕົງ ຕົງຢ່າງດຽວເດ້ບັດນີ້ ເປັນສຳມາທິດຖິແລ້ວ ມັນກໍໃກ້ນິບພານແລ້ວ ຈັກບໍ່ລະ? ນັ້ນແຫຼະເອີ້ນແວ່ນສ່ອງທຳ ສຳຫຼວດຕົວເອງ ແວ່ນສ່ອງທຳ. ເພິ່ນເອົາກະຈົກມາທຽບ ເຮົາແຍງໃນກະຈົກ ເຮົາກໍເຫັນໜ້າເຈົ້າຂອງ. ຖ້າພວກຜູ້ຍິງກໍຕື່ນຂຶ້ນແຕ່ເຊົ້າໆ ເດິກໆ ແຕ່ງໂຕທາປາກ ປົງເລັງ ປົງເລັງ ວາງນັ້ນ ປອກ ແປັກ ແລ້ວກໍເອົາຫຍັງມາລູບຜົມ ຂຽນ ຈັບດາກ ຈັບກົ້ນເຈົ້າຂອງ. ແລ້ວເອົາສ່ອງທຳເບິ່ງແດ່ບາດນີ້ ຮູ້ຈັກບໍ່ລະ? ສ່ອງຄວາມເປັນຈິງໃນຊີວິດຂອງເຈົ້າຂອງເບິ່ງແດ່. ເຮົາມີອີ່ຫຍັງເປັນສາລະແກ່ນສານທີ່ເພິ່ງໄດ້? ຈັ່ງຊັ້ນຕົວະ. ນັ້ນແຫຼະ ເອີ້ນວ່າແວ່ນສ່ອງທຳ ສ່ອງຄວາມຈິງໃນຊີວິດຈິງເຈົ້າຂອງ. ຕອນນີ້ເຮົາມີຫຍັງເປັນທາງເດີນ ກະທຳຕາມ ມີພຸດ ມີທຳ ມີສົງ ແຄ່ນີ້ມັນກະກັນອະບາຍໄດ້ແລ້ວ ຮູ້ຈັກບໍ່ລະ? ຈະໄປເພິ່ງສິ່ງອື່ນ ໄປຄິດເຖິງອັນນັ້ນອັນນີ້ ມັນດົນບັນດານບໍ? ນັ້ນແຫຼະ ຈຶ່ງບອກວ່າແຕ່ລະຄົນ ຕາບໃດທີ່ເຮົາຍັງຍື່ນມືຂໍຄວາມຊ່ວຍເຫຼືອບຸກຄົນຜູ້ອື່ນ ຕາບນັ້ນທ່ານກໍຈະທຸກຕະຫຼອດໄປ. ຖ້າຊິໄປອາໄສແຕ່ຜູ້ໃດມາຊ່ອຍເຈົ້າຂອງ ຄຳສອນເພິ່ນນີ້ແຫຼະ ອັດຕະຫິ ອັດຕະໂນ ນາໂຖ ແໝ ຕົນແລເປັນທີ່ເພິ່ງຂອງຕົນ ເດຈັງ ໂກ ສິຍານັງ ໝາຍເຖິງວ່າມີທີ່ເພິ່ງທາງໄປອັນປະເສີດ ທັງທີ່ແລກະເພິ່ງເຈົ້າຂອງຕົວະ ແຕ່ກໍມີຄວາມເຫັນຕົງຕາມຄວາມເປັນຈິງ ຫຼື ສຳມາທິດຖິ ເປັນທາງເດີນ ນີ້ທຳກໍເລີຍ ເມື່ອເພິ່ງຕົນເອງໄປແລ້ວ ເຄົາລົບຕົວເອງໄດ້ ກາບໄຫວ້ເຈົ້າຂອງໄດ້ຕົວະ ເອີ້ນພະສົງ ຈັກບໍ່ລະ? ນັ້ນແຫຼະ ເອົາ ສະມາທານ.